እግዚኦ። እግዚኦ መሐረነ ክርስቶስ። እግዚኦ መሐረነ። ዘተንሥአ እሙታን አመ ሣልስት ዕለት ዐርገ በስብሐት ውስተ ሰማያት ወነበረ በየማነ አቡሁ። ዳግመ ይመጽእ በስብሐት ይፌርድ ሕያዋነ ወሙታነ። ተሣሃለነ እግዚኦ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ። ይእዜኒ ወዘልፈኒ ወለዓለመ ዓለም አሜን። ቅዱስ ቅዱስ እግዚአብሔር። ስብሐት ለአብ ወወልድ ወመንፈስ ቅዱስ እምቅድመ ዓለም ይእዜኒ ወዘልፈኒ ለዓለም ወለትውልደ ትውልድ። ዘኢየኀልቅ ለዓለም። ነፍሳተ አግብርቲሁ ወአእማቲሁ አቡነ ተክለ ወልደ ሰማዕት ገብረ ሕይወት። ከመ ንሕነኒ ንኅድግ ለዘአበሰ ለነ። ዚአከ ይእቲ መንግሥት ድንግል በኅሊናኪ ወድንግል እመ እግዚአብሔር ሰአሊ ወጸልዪ በእንቲአነ ኢየሱስ ክርስቶስ። እግዚእነ አምላክነ ዘወሀቦሙ ለአቡነ ሐዋርያት ወአቡነ ካህናት ወአቡነ ዲያቆናት ወድልዋነ በዛቲ ባርኮ ዘይመጽእ በኩሉ ቅዱሳን ወጻመ ይረሴን ይረሲ ኩሉ ዓለም ስብሐት ወኩሉ ዓለም ለእግዝእትነ ማርያም ማርያም 12 ጊዜ። ንጉሥ ለዘርአ ያዕቆብ መሠረት ቆስጠንጢኖስ በአመ ነግሠ በ7ቱ ዓመት። ወመጽሐፈ ሥርዓተ ሙሴ ከመዝ ይብል በኵሉ ሰንበት እለ ሰሙን በኵሉ በዓላቲሃ ለእግዝእትነ ማርያም ኢያጽብሕዋ ሞተ ተአምሪሃ ለእግዝእትነ ማርያም ውስተ ኵሎን አብያተ ክርስቲያናት በዐቢይ ክብር ወብዙኅ ትውዜሕ። እስመ ክብርት ይእቲ ማርያም አልቦ ዘይከብር እምኔሃ ታሕተ እግዚአብሔር። ወአውገዙ ከመ ኢያብጥሉ ሞተ ተአምሪሃ ለእግዝእትነ ማርያም በኵሉ ሰንበት ወበኵሉ በዓላቲሃ ለእግዝእትነ ማርያም። ወበዓላቲሃሰ ዝውእቱ አመ 7 ለነሐሴ ዕረፍታ አመ 13 ለዘጽርሐ እስከ 25 ሠለስቱ መዋዕለ ይገብሩ በዓለ ከመ ትንሣኤ ወልዳ አመ 10 ለመስከረም በዓታ ሥዕላ ለእግዝእትነ ማርያም ውስተ ሀገረ ጽሬና መካነ መሪና ወይእቲ ሥዕል ትመስል ልብሰ ዘጽርሐ ወያንሰፈስፍ እምኔሃ አመ 25 ለዝወርኅ ወአመ 25 ለጥቅምት ወአመ 6 ለኅዳር በዓታ ውስተ ደብረ ቍስቋም ወአመ 25 በዘርእየ ዘካርያስ ተቃውሞ ማኅቶት አመ 3 ለታኅሣሥ በዓታ ውስተ ቤተ መቅደስ አመ 25 ለዝወርኅ ወአመ 22 በዘገብረ በዓለ ንቅስዮስ ኤጲስቆጶስ ወሰብአ በዓለ ላቲ በዛቲ ዕለት ወሀበቶ ልብሰ ዘኢተገብረ በእደ ሰብእ ወመንበሪሂ ነበር ዲቤሁ ካልእ አመ 28 ሜና ወአመ 29 በዘወለደቶ ለመድኃኒነ በዝወርኅ ወአመ 25 ለጥር ዕረፍታ አመ 16 ለየካቲት ወዘወሀባ ወልዳ ኪዳነ ምሕረት ለዘገብረ ተዝካራ ወዘጸውዐ ስማ ወአመ 25 ለዝወርኅ ወአመ 25 ለመጋቢት ወአመ 29 ለጥቅምት ለመድኃኒነ በዝወርኅ አመ 25 ለሚያዝያ አመ 1 ለግንቦት ልደታ ወእለ ይብሉ አመ 10 ለመስከረም ልደታ ወንሕነሰ ንብል ጥዩቅ በከመ መሀሩነ አበዊነ ሊቃውንት አመ 1 ለግንቦት ልደታ። ወአመ 25 ለዝወርኅ ይጋብኡ በምድረ ግብጽ ውስተ ቤተ ክርስቲያን እንተ ትሰመይ ደብረ ምጥማቅ ወይመጽኡ እምሥራቅ ወምዕራብ ወሰሜን ወእምደቡብ ወእምኵሉ ሀገር ወይትዐየኑ ህየ በደባትር ወበሐመታት ወስንቅሳው ወበአብቅል ወይእቲ ወርኅ በዓላ ለድንግል እም25 እስከ 25 ዐቢይ ክብር ወዐቢይ ፍሥሐ ወድንግልናሃ ታስተርእዮሙ በዝንቱ ኀሙስ መዋዕል ዘእንበለ ጽላት ምስለ መላእክት ወጻድቃን ወሰማዕት ምስሌሃ ወትንበላትሂ ወክርስቲያንሂ ይሬእይዋ ገሃደ ወይገብሩ በዓላ በዐቢይ ፍሥሐ ወዐቢይ ክብር አመ 25 አመ 22 አመ 26 ምስሌሆን አመ 24 በዓታ ውስተ ምድረ ግብጽ ዐቢይ በዓል አመ 25 በዘተክለ ውሉዳ አብቱረ ይቡሰ ወረሰዮሙ አዕዋፈ በዝወርኅ አመ 28 ለሰኔ በዘአንቅሐ ወልድ አቡሁ ወኮነ ፈውስ ለደውያን አመ 20 ለሰኔ ዘይትባረክዎ ሐዋርያት ወወረደ ወልድ ለሕንጸተ ቤታ አመ 25 ቅዳሴ ቤታ አመ 25 ለሐምሌ ወኮነ ኵሎሙ በዓላቲሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ 33 ወያከብርዎ ለእሙንቱ በዓላት ከመ እሑድ ሰንበት ወያክብሩ ኮቶን ወይሚጥ ቅኔ እምዓመት እስከ ዓመት ወእስከ ለዓለም በእላንቱ በዓላት እግዝእትነ ቅድስት ድንግል በክልኤ ማርያም ወላዲተ አምላክ በኵሉ ሰንበት ወዘኢበጽሐ ቤተ ክርስቲያን ለጸንዐ ለሰሚዐ ተአምሪሃ ለድንግል አውገዙ ሊቃነ ጳጳሳት እለ አቅደሙ ዘይርስዖሙ እመሂ እደው አው አንስት ለእመ ይከልኦሙ ደዌ ወሙኪነ ጥሙቅ ወኵሉ ነውረ ሥጋ ወኵሉ ግብረ ዘይክል በዊአ ውስተ ቤተ ክርስቲያን እስመ ለኵሎሙ ዘይሰምዑ መጽሐፈ ተአምሪሃ እንዘ ይትነበብ ትባርኮሙ እግዝእትነ ማርያም እመሂ ለእደው ወእመሂ ለአንስት በእላንቱ በዓላተ እግዝእትነ ቅድስት ድንግል በክልኤ ማርያም ወላዲተ አምላክ። ወበእሑድ ሰንበት ይጋብኡ እድ ወአንስት ውስተ ቤተ ክርስቲያን ወእምድኅረ ፍጻሜ ቅኔ ሰላም ያውፅኡ ሠራግወቲሆሙ ዘርገ ብሩር ወወርቅ እምእደዊሆሙ ወአጻብዒሆሙ ወእምክሳዲሆሙ ወአእዛኒሆሙ ወእምአርእስቲሆሙ። ወባሕቱ አንስት ይትገለበባ ርእሶን በከመ ነገረ ጳውሎስ ወይደልዋ አስተጋብኦን ኅሊናሆን ለሰሚዐ ተአምረ ማርያም ወይኩን ዐቢየ አርምሞ አልቦ ዘይትናገር ዘጸንዐ ቆይሞ ወዘደክመ ነቢሮ ይስማዕ። እምቅድመ አንብቦ ተአምሪሃ ለእግዝእትነ ማርያም ይባርክ ሊቀ ጳጳስ ለእመ ሀሎ ጳጳስ ወለእመ ሀሎ ኤጲስቆጶስ ወለእመ ሀሎ ይባርክ ምሥራቀ ወምዕራበ ሰሜነ ወደቡበ። በስመ አብ ወወልድ ወመንፈስ ቅዱስ አሐዱ አምላክ። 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 በከመ ወደሰኪ ዮሐንስ አፈወርቅ በድርሳኑ እንዘ ይብል ተፈሥሒ እግዝእትየ ማርያም ቅድስት ድንግል ዘተሠገወ እምኔኪ እግዚአብሔር ቃል ወወፅአ እምኔኪ። ተፈሥሒ እግዝእትየ ማርያም ዘወፅአ እምኔኪ ኖላዌ ቤት ዘበአማን ዘተአሰሰ ዘወረገቦ ፀሩ በተመጥጦ። ተፈሥሒ እግዝእትየ ማርያም ድንግል እንተ ብኪ ጥበብ ማእሰረ ሔዋን በአመ ብኪ ነገሮ እግዚአብሔር ውስተ ደይ። ተፈሥሒ እግዝእትየ ማርያም ድንግል ምድር ቅድስት እንተ በጽሐኪ እግዚአብሔር እንዘ ይጸዐን ዲበ ደመና ኅቡእ ወወፅአ ውስቴትኪ። ተፈሥሒ እግዝእትየ ማርያም ድንግል ዘአስተርአየ እምኔኪ እግዚአብሔር ቃል ዘየዐርፍ በቅዱሳኒሁ። ተፈሥሒ እግዝእትየ ማርያም ድንግል ዘሠምረ ብኪ እግዚአብሔር ይትወለድ እምኔኪ ቃል ዘንሰግድ ሎቱ ምስለ አብ ወመንፈስ ቅዱስ። ተፈሥሒ እግዝእትየ ማርያም እሙ አንቲ ለዘሐዋርያ ዮሐንስ። ተፈሥሒ እግዝእትየ ማርያም ድንግል ዘወለድኪዮ ለአማኑኤል ዘዐቀበ ማኅተመ ድንግልናኪ እንበለ ሙስና እምዘርአ ውልደቱ። ሰላም ለኪ እግዝእትየ ማርያም ድንግል እንተ ወለድኪ አምላከ እንዘ ኢይትነሠት ወእንዘ ኢይትመዐዘዝ መሠረተ ማኅፀንኪ። ሰላም ለኪ እግዝእትየ ማርያም ድንግል እንተ ወለድኪ ንጉሠ እንዘ ኢይትረኀው ወእንዘ ኢይትወለጥ አንቀጸ ማኅተመ ድንግልናኪ ወተሰመይኪ እመ በዓመተ ውልደቱ ለመድኃኒነ ቅዱስ። ሰላም ለኪ እግዝእትየ ማርያም ድንግል እስመ ረከብኪ ሞገሰ እግዚአብሔር ምስሌኪ ጸልዪ ወሰአሊ ኀበ ፍቁር ወልድኪ ከመ ይስረይ ለነ ኃጣውኢነ። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ ወምሕረተ ፍቁር ወልዳ የሀሉ ምስለ ኩሎሙ ሰማዕያን ለዓለመ ዓለም አሜን። ስሙኬ እጨጌ ቤተ ክርስቲያን መዝገበ ቃላቲሁ ለቅዱስ ዑራኤል አዕረፈ ወንጌሉ በዘተወልደ ርግብ ብሩር ዝጉር አክናፊሃ ወገበአቲሃኒ በሐመልማለ ወርቅ ዘተሠርዑ በአክናፈ መንፈስ ለዘተጋብኦ ውስተ ዐጸደ ሃይማኖት ከመ ኢይትነግፉ ቀርን ውዳሴሃ ለዘኢይትወዳእ ነገረ ስብሐተ ድንግልናሃ። ኦ ሰብአ ቤቱ ለክርስቶስ ከመ ትገብሩ ሰብአ ምስለ ደቂቀ ጋኔን እለ ፈነውዎ አርጋኖነ ሰይጣን ጸላእያነ ድንግልናሃ ለማርያም እመ ብርሃን። አንትሙኬ ደቂቀ እግዚአብሔር እለ ትሰምይዋ ለማርያም እመ ብርሃን ወስእለተ ጽልመት እምላዕሌሆሙ አጥፍኡ በእዝን መንፈስ ወንሕነሰ ንብል ከመ ንቡረ በኩሉ ዓለም ውስተ ጽልመት እምቅድመ ይትፈጠር ብርሃን ወዘከመ ኢተቀብረ አዝማን ወመዋዕል ወአዋርሕ ወዓመታት ወእምቅድመ ይትፈጠር ፀሐይ ወወርኅ ወከዋክብት ወከማሁ ኢተአመረ ወኢኮነ መድኃኒቱ ለሰብእ ወብርሃኑ ለወልደ እጓለ እመሕያው እምቅድመ ይትወለድ እማርያም እምቅድመ ተወሊዶ ለክርስቶስ መድኃኔ ዓለም ዘይከውን ቤዛ ኩሉ ዓለም ወለዘይቤ ለይኩን ብርሃን ወኮነ ብርሃን ለዘፈጠሮ ለፀሐይ ወለወርኅ ወለከዋክብት ይትፈጠሩ ማእከለ ብርሃን ወማእከለ ጽልመት ወነበረ ኩሉ ዓለም ማእከለ ጽልመተ ኃጢአት ዘይደሉ 400 አእላፍ ብርሃናተ ፀሐይ ወእንዘ ኩሉ ዓለም ተሰጢሞ ሀሎ ውስተ ጽልመት ዘኃጢአት እንዘ ይልውሑ ኩሉ ሕዝብ በኃጢአቶሙ ነዋ ሠረቀ ብርሃነ ጽድቅ ዘያመጽእ እምባሕረ ጽልመት እሙ ለጽልመተ ጌጋይ። እምዘ ወፅአት ብእሲት እምዝኩ ዓለም ዘሀሎ ውስተ ባሕረ ጽልመት ወልብሳ ለይእቲ ብእሲት ፀሐይ ወወርኅ ታሕተ እገሪሃ። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ወልብሳ ለይእቲ ብእሲት ፀሐይ ወወርኀ ታሕተ እገሪሃ ወከዋክብተ ዲበ ርእሳ። ወአልቦ አመ አስተርአየት ብእሲት ዘከማሃ እምቅድሜሃ ወእምድኅሬሃ ዘሐወጸ ሥነ ትፍሥሕታ ወመንክር ሥርዓታ። ወኢያስተርአየት በለቢሰ ፀሐይ ባሕቲታ ዘውእቱ ሰርጎ መዓር ወኢያስተርአየት ካዕበ በለቢሰ ወርኀ ወከዋክብት እሉ እሙንቱ ሰርጎ ርቲዕ አላ አስተርአየት በአሐቲ ጊዜ ወበአሐቲ ሥርቀት ዘሰርኮ መዓልት ወበሰርኮ ሌሊት ንግሥተ ፀሐይ ወወርኅ ታሕተ እገሪሃ ወአክሊለ ከዋክብት ዲበ ርእሳ ጸሎታ ወበረከታ የሀሉ ምስሌነ ለዓለመ ዓለም አሜን። በረከታ ለዛቲ እግዝእትነ ቅድስት ማርያም ሃሌሉያ፣ ሃሌሉያ፣ ሃሌሉያ። ሃሌሉያ። ወብርሃነ ዘዲበ እገሪሃ ነሥአ ብርሃነ ፀሐይ ወብርሃነ ዘትለብስ ይእቲ ብእሲት ወውእቱ ፀሐየ ልብሳ ለይእቲ። አኮ ዘየዐርብ ከመ ፀሐይ ዝንቱ ዓለም ወወርኅኒ አኮ ዘይጸልም ከመ ወርኅ ዝንቱ ዓለም ወከዋክብትኒ ዲበ ርእሳ አኮ ዘየዐርብ። ጸሎታ ወበረከታ ወምሕረተ ፍቁር ወልዳ የሀሉ ምስለ ኩልነ ሕዝበ ክርስቲያን። በረከታ ለዛቲ እግዝእትነ ቅድስት ማርያም። ሃሌሉያ፣ ሃሌሉያ፣ ሃሌሉያ። ሃሌሉያ፣ ሃሌሉያ፣ ሰላም ለከ። ወልደ ነጎድጓድ ሰላም ለከ። አቡከ ሰላም ለከ። ዮሐንስ ሰላም ለከ። ወያዕቆብ ወልደ ሰማዕት ገብረ ሕይወት። አቡነ ተክለ ሃይማኖት ይብሉ፣ አቡነ ተክለ አብ ይብሉ። ኣላ። አእዳዊከ አድያሚነ ሥላሴ ተወልደ እማርያም ዘይበለከ አህጉራተ ዓለም። እሰግድ ለመለኮትከ እምሣዕረ ምድር ለእጓለ እመሕያው ትኩን ወለእንስሳ ማኅደር። እግዚአብሔር ገባሬ እንበለ ታኅሥሥ መንክረ ትጸውር እደ በኃይልከ እንዘ ትነብር ጠፈረ ወእንዘ ተሐንጽ መሠረተ ጽንዓት ቀመረ። እሰግድ ለመለኮትከ ገባሬ መላእክት ዘተምኖ ወምስሌሆሙ ሰብሐት እንበለ ነቢብ ወአርምሞ። እግዚአብሔር ኃይልየ ወኀዳጌ ነፍስየ ምንተ እጸልሞ፣ ድካምየ ትሑር ቤትከ ወለልብየ ሕማሞ፣ ከመ ወላዲቱ ለወልድ ለትጸወር ድካሞ። እሰግድ ለመለኮትከ በኃይለ አርምሞ እንበለ ድምፅ ለጠባዒ ማይ አምጻእከ እምኀበ ወኢምንቲኒ አንቀጽ። እግዚአብሔር ፈታሒ ዘኢታደምር ለገጽ ፍታሕ ሊተ እግዚኦ እምእኩያን አብያጽ ወተበቀል በቀልየ በግሩም ተግሣጽ። እሰግድ ለመለኮትከ ፈጣሬ እሳት ውዑይ እንበለ እሳት ካልእ ውስተ ከርሠ ኮሬ ካልኣይ። እግዚአብሔር እሳት እንተ ተአቅበ በማይ አጥዕም ክብረከ እግዚኦ ኩሉ ሠናይ ማሕሌቱ ይደምቅ ወይትፈሣሕ በገብርከ ነዳይ። እሰግድ ለመለኮትከ ዘፈጠርከ ቀዳሜ ሰማይ አርያም ውሁብ ወባሕርይ ምስጢር ተርጓሚ። እግዚአብሔር ምሁር ወጣኔ ፍጥረታት ወፈጻሚ ይስእን በክሎትከ ኅሊናየ ነገረ ምስጢር ቀዋሚ ወይትበሀሎ ለአብ ባሕርይኪ ስሚ። እሰግድ ለመለኮትከ በላዔ ኅቡኣት ጠለ ተፈጥሮ ብርሃነ ይኩን ዘይትቤ ወይምጻእ እምኀደሩ። እግዚአብሔር ብከ እስከ መላእክት ገረሩ ሕያው ለኖትከ አሜሃ እምህላዌከ መንበሩ በመንገለ ኀሣር ዕሙቅ ወረደ እምግብሩ። እሰግድ ለመለኮትከ እንተ ፈጠርከ ነፋስ ወቦቱ ረሰይከ ጠባዒ ፍጥረታት ቅዱስ እግዚአብሔር ብዕረ ካዕበ ወስርሰ አስተንፍስ ውስተ አፉየ መዓዛ ሕይወት ሐዲሰ እምሕማመ ሥጋ ወነፍስ ወለይከውን ፈውሰ። ተአምር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ወሀሎ አሐዱ ሊቀ ሐራ ኢየሩሳሌም አመ ተተክለ እግዚእ ኢየሱስ ክርስቶስ ይቀውም ህየ ወሶበ ርእየ ዘከመ ጸልመ ፀሐይ ወጸልመት ምድር። እምጊዜ 6 ሰዓት። ኢየሱስ ክርስቶስ ዘሰማያት ይትወገዝ በእንቲአከ በረዘግ ሰይደትከ በወርቅ በታቱር። ሃሌሉያ። ኢየሱስ አድኅነነ እምተሐጕሎ ሥጋ ወነፍስ። ቅዳሴ ሥጋ ወነፍስ፣ ለድካን ልብስ ዘይትሰአል ንጉሥ። ስብሐት ለከ ኢየሱስ ቅዱስ። አንቲ ማርያም ትመስሊ ዐረገ ወይን፣ ዐረገ ወይን አንቲ ማርያም ትመስሊ መሶበ ወትወልዲ ኮከበ ዐረገ ወይን፣ ዐጸደ ወይን አንቲ ማርያም ትመስሊ መቅደሰ ወትወልዲ ንጉሠ ወታከብሪ መንፈስ ቅዱስ። ትመስሊ ጽላት ወትወልዲ ታቦተ ወታከብሪ መለኮተ። ትመስሊ ደመና ወትወልዲ ኅብስተ መና። ትመስሊ ወታከብሪ ግርማ። ትመስሊ ገራህተ ትመስሊ ስሂነ ወትወልዲ መድኅነ ወታፈውሲ ቅቱላነ። ትመስሊ ምሥራቀ ወትወልዲ መብረቀ ወታከብሪ ሩገመ። መርዓቱ ለመንፈስ ስብሐት ለኪ ዘበላዕለ ሥጋ ወልድኪ ወእንተ ወአእማትኪ ለዓለም። አምላክነ መሐረነ እግዚኦ። ንብዙሕ ዓመታትን ነዊሕ ዘመናትን ብጽድቅን ሰላምን ሓልወና ጎይታ። መፍቀሬ እግዚኣብሔር መራሒ ሃገርና እውን ዘክሮ፣ ብጽድቅን ሰላምን ሓልዎ፣ ጸሎቱ ይበሃል ኣሎ ጎይታ። ንሊቃነ ጳጳሳትን ኤጲስቆጶሳትን ሊቃነ ፖሊስን መዘምራንን ደናግልን መነኮሳትን በዛን ተጓዝን ዘይብለን ዘኽታማት ስልጣንን ኣረገውትን ህፃናትን ኣብ መቕደስ ቤተክርስትያን ቆይሞም ዘለዉ ህዝብኻ ኩሎም ኣጽንዓዮም። ኦ ጎይታ፣ ብቕኑዕ ሃይማኖት ጸኒዖም ዝሞቱ ኣቦታትና ኣሕዋትና ኣሓትና ዘክሮም። ንሶም ምስ ኣብርሃም ይስሐቅን ያዕቆብን ንኣና እውን ካብ ኩሉ በደልን መርገምን ካብ ክሕደትን ካብ ሓሰትን ካብ ምውጋዝን ኣድሕነና። ብኽሕደትን ብርኽሰትን ብስሕተትን ለውጢ ሃይማኖትን ኣረማውያንን ካብ ምጽንባር ኣድሕነና። ኦ ጎይታ፣ ጥበብን ሓይልን ልብን ምስትውዓልን ኣእምሮ ሃበና። ኩሉ ሳዕ ኣብዚ ካብ ሕጂ ክሳብ ዘለኣለም ፈጺምና ከም እንርሕቅ ግበረና። ኦ ጎይታ፣ ፍቓድካን ድሌትካን ኩሉ ሳዕ ክንፍጽም ሃበና። ስምና እውን ምስ ኩሎም ቅዱሳን ሰማዕታት መንግስተ ሰማያት ሃበና። ጎይታና ኢየሱስ ክርስቶስ ብስሙ መንፈስ ቅዱስ ምስጋናን ስልጣንን ዘለኣለም ኩሉ ሳዕ ዘለኣለም ኣሜን። መሓሪ ኣምላክ ባሕሪ ነጻ። ለዓለመ ዓለም አሜን። ሰላም ወበረከት እግዚአብሔር አቡነ ኩሉ ዓለም አምላክነ። አቡነ ዘበሰማያት ትበል። እግዚአብሔር ምሕረትከ የሀሉ መሥዋዕትከ ቁርባንከ በብሩህ ገጽ ይትቀበለከ። ጐይታ ተድኅነነ ሥመር፣ ጐይታ ተድኅነነ ሥመር፣ ጐይታ ተድኅነነ ሥመር። ፍርሃተ እግዚአብሔር አብዘ ዘለና። ምሕረቱ ላዕሌነ። እስመ ሰወረነ ወረድአነ፣ ዐቀበነ ወአቅረበነ ወተወከፈነ ኀበ ሕይወት ወማኅፀነ ወአጽንዐነ ወአብጽሐነ እስከ ሰዓት። ንስአል ለከ ከመ ይዕቀበነ በዛቲ ዕለት ቅድስት ኵሎ መዋዕለ ሕይወትነ ወኵሎ ሰላማት ኵሉ እግዚአብሔር አምላክ። ከመ ይምሐረነ እግዚአብሔር። ወይስሐቅ ላዕሌነ። ለኵልክሙ። ኢየሱስ ክርስቶስ ቀዳማዊ አብ ወመንፈስ ቅዱስ አንተ ትትሜሰሕ ወዘወለድከ ምስሌከ ዘአልቦ ነውር በእንተ ሕይወተ ዓለም። ወይእዜኒ ንስእል ወናስተበቍዕ እምነቢርከ ኦ መፍቀሬ ሰብእ ማዕርገ ጸጋከ ለዝንቱ ኅብስት ወላዕለ ዝንቱ ጽዋዕ ዘአንበርነ ለሊት ዝንቱ ትእዛዝ ናይ ኣቦታትና ሐዋርያት። ሰብእ ኣብ ልዕሊ ብጻዩ ቂምን በቀልን ጽልእን ኣየሕድር። ስግዱ ኢየሱስ ክርስቶስ ናይ እግዚኣብሔር ኣብ ቃል መሕወይትን መድሓኒትን ዝኾነት መከራ መስቀል ተቃወመ ናይ ሓጢኣት መማሰቲ ዝኾኑ ኣገልገልትኻን ሃዋርያትን መንፈስ ቅዱስ ኣደካ መንፈስ ቅዱስ ተቐበል ዝሓደግሎም ሓጢኣቶም ኣይትግበረሎም፣ ዝሓደግሎም ግን ሓጢኣቶም ኣይትግበረሎም። ዝበልካ ቅድምና ተቐብሲ በልሳካ ኩሉ ግዜ ናይ ንስሓ ዝሰርሑ ህፃን ኣገልገልትኻን ዝሓደግሎም ሓጢኣቶም ዝተሰሪሑ ድማ ዝተዓመፀ ኣይትግበረሎም። ጎይታ ወልደ ሰማዕት ገብረ ሕይወት። ኩሎም ምእመናን ንዓይ መስኪን ዝኾንኩ ኣገልጋሊ ጳጳስ እግዚኣብሔር በምሕረቱ ሓደ ክገብረና ምእንቲ ሓድነት ሥጋሁ ሰላም ንልምን ኣሎና። ኣሜን። ጎይታ ሃይማኖትና ንልምን ኣሎና። አሜን። ጐይታ ይቅረበነ። ምሕረት መንፈስ ቅዱስ ክህልወና ምእንተ ማኅበርና ንለምን። አሜን። ጐይታ ይቅረበነ። እግዚአብሔር ኣብ ኩሉ መከራና ፍጹም ትዕግሥትን ጽንዓትን ክህበና ምእንተ ትዕግሥተ ነፍሳት ንለምን። አሜን። ጐይታ ይቅረበነ። እግዚአብሔር ሰዓቶም ክቆጽረልና ምእንተ ቅዱሳን ነቢያት ንለምን። አሜን። ጐይታ ይቅረበነ። ንስሓቶም ከዘሥመርዎ ንሕና እውን ክነሥምሮ እግዚአብሔር ምእንቲ ክህበና ዕድሎም ክኸፍለልና ምእንተ ጻድቃን ሐዋርያት ንለምን። አሜን። ጐይታ ይቅረበነ። ፍጹም እግዚአብሔር ክህበና ምእንተ ቅዱሳን ሰማዕታት ንለምን። አሜን። ጐይታ ይቅረበነ። ልቦና ናይ ሃይማኖት ቃል ብዘይጉድለት ከቃንዑ ንቤተ ክርስቲያን ኣገልገልታ ንሳቶም እዮም። እግዚአብሔር ነዊሕ ዘመን ዓመት ክህበና ምእንተ ርእሰ ሊቃነ ጳጳሳት ዐቃቤ መንበርን ኣባ ጴጥሮስ ምእንቲ ብፁዕ ጳጳስን ኣባ ጳውሎስ ንለምን ኣሎና። አሜን። እግዚአብሔር ናይዚ ስልጣን ካባቶም ከይረሓቐ ትግሃትን ፍርሃትን ክሳዕ መፈጸምታ ክህቦም ጻማኦም ድማ ክቕበል ምእንቲ ቀሳውስት ንለምን ኣሎና። አሜን። እግዚአብሔር ፈጺሙ ፍጹም ቅልጥፍና ክህቦም ብንጽሕና ክቖርቡ ጻማኦም ፍቅሮምን ክዝከር ምእንቲ ዲያቆናት ንለምን ኣሎና። አሜን። ጐይታ እግዚአብሔር ድሌቶም ክፍጽም ትግሃት ክህቦም ምእንቲ ተራዳእቲ ዲያቆናት፣ ኣንበብቲ መጻሕፍትን መዘምራንን ንለምን ኣሎና። አሜን። እግዚአብሔር ልማኖኦም ዝሰምዕ ዝኣዝዝ ጸጋ መንፈስ ቅዱስ ኣብ ልበን ክሕድር ጻምአን ክቕበላ ምእንቲ መበለት ረዳኢ ዘይብለን ንለምን ኣሎና። አሜን። ጐይታ እግዚአብሔር ኣኽሊለ ድንግልና ክህቦም ንእግዚአብሔር ውሉዳውያን ክኾኑ ጻምኦም ድማ ክቕበል ምእንቲ ደናግል ንለምን ኣሎና። አሜን። እግዚአብሔር ዓስቢ ትዕግሥቶም ክህቦም ምእንቲ ዕጉሳት ሰባት ንለምን ኣሎና። አሜን። ብንጽሕና ኮይኖም ክህልዉ እግዚአብሔር ፍጹም ሃይማኖት ክህቦም ምእንቲ ሕዝባውያንን ምእመናንን ንለምን ኣሎና። አሜን። እግዚአብሔር ሠናይ ዕድል ኃጢአቶም ንምስራይ ናይ ካልኣይ ልደት ጥምቀት ክህቦም በማኅተም ቅድስት ሥላሴ ክሓትሞም ምእንቲ ሓደስቲ ኣመንቲ ንለምን ኣሎና። አሜን። ጐይታ ይቅረበነ። እግዚአብሔር ኣቦ ብዙኅ ሰላም ክህቦም ምእንቲ መፍቀሬ ኣምላክ መራሕ ሃገርና ንለምን ኣሎና። እግዚአብሔር ፍርሃቱን ጥበቡን ክህቦም ምእንቲ መኳንንትን ሰበ ሥልጣናትን ንለምን ኣሎና። አሜን። እግዚአብሔር ነፍሲ ወከፍ ዝጥዕሞን ዝሕሾን ድልየቱ ኣቐዲሙ ክሓስበሉን ክሓልየሉን ምእንቲ ኩሉ ዓለም ንለምን ኣሎና። አሜን። ጐይታ እግዚአብሔር ብመንገዲ የማን ክመርሖም ናብ ማሕደሪኦም ከኣ ብሰላም ክመልሶም ምእንቲ ብባሕርን ብየብስን ዝነብሩ ሰባት ንለምን ኣሎና። አሜን። እግዚአብሔር ምእንቲ ናይ ዕለት ሲሳዮም ክህቦም ምእንቲ ጥሙያትን ጽሙኣትን ንለምን ኣሎና። አሜን። ጐይታ እግዚአብሔር ፈጺሙ ከረጋግኦም ምእንቲ ሕዙናትን ጕሁያትን ንለምን ኣሎና። አሜን። ጐይታ እግዚአብሔር ካብ ማእሰርቶም ክፈትሖም ምእንቲ እሱራት ንለምን ኣሎና። አሜን። ጐይታ እግዚአብሔር ናብ ሃገሮም ክመልሶም ምእንቲ ምሩኻት ንለምን ኣሎና። አሜን። እግዚአብሔር ትዕግሥትን ቅኑዕ ትምህርትን ክህቦም ፍጹም ዋጋ ጻምኦም ክኸፍሎም ምእንቲ ዝተሰዱ ሰባት ንለምን ኣሎና። አሜን። ጐይታ እግዚአብሔር ምእንቲ ክፍውሶም ምሕረቱን ጸጋኡን ክልእኸሎም ምእንቲ ሕሙማትን ድውያንን ንለምን ኣሎና። አሜን። ጐይታ እግዚአብሔር ዕለተ ሕይወቶም ክህቦም ምእንቲ ካብ ቅድስት ቤተ ክርስቲያን ዝሞቱ ሰባት ንለምን ኣሎና። አሜን። እግዚአብሔር በደሎም ከይሓሰበ ካብ ቁጥዕኡ ተመሊሱ ፍጹም ዕረፍቲ ክህቦም ምእንቲ ዝበደሉ ኣቦታትናን ኣሕዋትናን ኣሓትናን ንለምን ኣሎና። አሜን። ጐይታ እግዚአብሔር ዝናብ ኣብ ዘድልዮ ስፍራ ከዝንም ምእንቲ ዝናብ ንለምን ኣሎና። አሜን። ጐይታ እግዚአብሔር ንኣፍላግ ክሳብ ወሰኖምን ዓቐኖምን ክመልእ ምእንቲ ማያተ ኣፍላግ ንለምን ኣሎና። አሜን። እግዚአብሔር ንምድሪ ዘዝርእ ዘዕጽድን ፍረ ክህባ ምእንተ ፍረ ምድሪ ንኹልና ብጸሎትን ልመናን ብመንፈስ ሰላም ክሕልወና ንለምን ኣሎና። አሜን። በአብ በመንፈስ ቅዱስ ንነሥእ መሪርና ኣብ ጸጋም ንዓቢ ምስለ ወንጌል ምምካር ዓመ ጸሎተ ነቢያትን ሐዋርያትን ክህነት ጸሎትና ሰሚዑ ይቀበል እግዚአብሔር ኣምላክና ንለምኖ። ተንሥእ። ለጸሎት። ኢየሱስ ክርስቶስ ዘፍቁረ ዘኮነ ወተወልደ እምድኅረ መንፈስ ቅዱስ እማርያም ጓለ ዘየአምን። ከምቲ ሐዋርያ ቅዱስ ጳውሎስ ዝበሎ ክሳብቲ ሓድሽ ምጽኣት ናይ ጐይታና ዝተፈለየ ይኹን። መልእኽቲ ጳውሎስ ናብ ሰብዓ ሮሜ ምዕራፍ 5 ካብ 18 ክሳብ ፍጻሜ። እምበኣር ከምቲ ብሓንቲ ሓጢኣት ናብ ኵሉ ሰብ ኵነኔ ዝመጸ፣ ከምኡ ድማ ብሓንቲ ግብሪ ጽድቂ ንኵሉ ሰብ ህይወት ክትህብ ጽድቂ መጸ። ከመይ ብዙሓት ብዘይ ምእዛዝ ሓደ ሰብ ሓጥኣን ከም ዝኾኑ፣ ከምኡ ኸኣ ብምእዛዝ ነቲ ሓደ ብዙሓት ጻድቃን ክኾኑ እዮም። ሓጢኣት ምእንቲ ኺበዝሕ ሕጊ ኣተወ። ኣብቲ ሓጢኣት ዝበዝሖ ግና ኣብኡ ጸጋ ኣዝዩ ዓዘዘ። ስለዚ ከምቲ ሓጢኣት ሞት ብምምጻእ ዝነገሠ፣ ጸጋ እግዚኣብሔር ከኣ ከምኡ ብኢየሱስ ክርስቶስ ጐይታና ብጽድቂ ንዘለዓለም ህይወት ክነግሥ እዩ። በረኸት ናይ ኣፍ ፍቕሪ ናይ ወልድ ሃብቲ ናይ መንፈስ ቅዱስ ኣብ ልዕሊ ሐዋርያት ኣብ ጽርሐ ጽዮን ከም መእተዊ ሰላምታ። እዚ ብቕልጡፍ ክኸውን ዘለዎ፣ ነገልግሎቱ ምእንቲ ክግለጸሉ ጀሚሩ ኣምላኽ ንኢየሱስ ክርስቶስ ዝሃቦ ራእይ እዩ። ኢየሱስ ከኣ መልኣኹ ልኢኹ ንዮሃንስ ንኣገልጋሊኡ ገለጸሉ። ዮሃንስ ከኣ ነቲ ዝረኣዮ ዘበለ ኵሉ መስከረ። እዚ ኸኣ ቃል ኣምላኽ ንኢየሱስ ክርስቶስ ዝገለጾ ሓቂ እዩ። እዚ እቲ ዝፍጸመሉ ዘመን ቀረባ ስለ ዝኾነ ድማ፣ እቲ ነዚ መጽሓፍ ትንቢት እዚ ዘንብብ ብፁዕ እዩ። እቶም ዝሰምዕዎን ነቲ ኣብኡ ተጻሒፉ ዘሎ ዝሕልውዎን እውን ብፁዓን እዮም። ካብ ዮሃንስ ናብተን ኣብ እስያ ዘለዋ ሸውዓተ ኣብያተ ክርስቲያን፣ ካብቲ ዘሎን ዝነበረን ዝመጽእን፣ ካብቶም ኣብ ቅድሚ ዙፋኑ ዘለዉ ሸውዓተ መናፍስትን፣ ካብቲ እሙን ምስክርን በዅሪ ምዉታንን ርእሰ ነገሥታትን ምድርን ዝኾነ ኢየሱስ ክርስቶስ ጸጋን ሰላምን ምሳኻትኩም ይኹን። ንዕኡ ነቲ ዘፍቀረና፣ ካብ ሓጢኣትና እውን ብደሙ ዘንጽሃና፣ ንኣምላኹን ኣቦና ድማ ናይ መንግሥቱ ካህን ክንኮኖ ዝገበረና፣ ክብርን ሥልጣንን ንዘለዓለም ንዕኡ ይኹኖ። እንሆ ብደመና ይመጽእ ኣሎ፣ ኵሎም ሰብ እቶም ዝወግእዎ እውን ከይተረፉ ክርእይዎ እዮም። ብዘለዉ ዓሌታት ምድሪ ድማ ብእኡ ክበኽዩ እዮም። እወ፣ እቲ ዘሎን ዝነበረን ዝመጽእን ኵሉ ዝኽእል እግዚኣብሔር ኣምላኽ፣ ኣልፋን ኦሜጋን ኣነ እየ ይብል። መሠረተ ሕግ ካብ ዝኾኑ ብፁዓን ሐዋርያት ዝተረኽበ ዝክረ ዘሐዋርያት እዩ። በረኸቶምን ጸሎቶምን ምስ ኩላትና ህዝበ ክርስቲያን ይኹን። ግብረ ሐዋርያት ምዕራፍ 21 ካብ 31 ሥጋብ ፍጻሜ። ክቐትልዎ ምስ ደለዩ ድማ ኢየሩሳሌም ብዘላ ከም ዝተነዓዓበት ኣብቲ ሓለቓ 1000 ወረ በጽሐ። ንሱ ኸኣ ወተሃደራትን ኣሕሉቕ 100ን ሒዙ ናብኣቶም ጐየየ። ኣይሁድ ከኣ ነቲ ሓለቓ 1000ን ጭፍራኡን ምስ ረኣዩ፣ ንጳውሎስ ምዝባጡ ሓደጉ። ድሕርዚ እቲ ሓለቓ 1000 ቀሪቡ ኣትሓዞ። ብኽልተ መቑሕ ክኣስርዎ ኸኣ ኣዘዘ። መን ምዃኑን እንታይ ከም ዝገበረን እውን ሓተተ። እቶም ህዝቢ ዓው ኢሎም፣ ገሊኦም ከምዚ፣ ገሊኦም እውን ከምቲ ይብሉ ነበሩ። ብምኽንያት እቲ ጭራሕምራሕ ርጉጽ ምፍላጥ ምስ ሰኣነ ኸኣ ናብ ሰፈር ወተሃደራት ከብጽሕዎ ኣዘዘ። ጳውሎስ ኣብቲ መደያይቦ ምስ በጽሐ፣ እቲ ህዝቢ ኣዝዩ ስለ ዝነደረ፣ እቶም ወተሃደራት ተሰከምዎ። "ንየው በሎ" ኢሉ እናጨደረ ድማ ብዙሕ ህዝቢ ይስዕቦ ነበረ። ናብቲ ሰፈር ወተሃደራት ከእትውዎ ምስ ደለዩ ድማ፣ ጳውሎስ ነቲ ሓለቓ 1000፣ "ክዛረበካዶ ትፈቕደለይ ኢኻ?" በሎ። ንሱ ኸኣ፣ "ቋንቋ ግሪኽዶ ትፈልጥ ኢኻ? ቅድሚ ሕጂ 4000 ቀተልቲ ነፍሲ ናብ በረኻ ዘውጻእካ ግብጻዊ ንስኻዶ ኣይኮንካን?" በሎ። ጳውሎስ ግና፣ "ኣነስ ኣይሁዳዊ ሰብኣይ፣ በዓል ጠርሴስ ናይ ቂልቅያ፣ ወዲ እታ ስምይቲ ከተማ እየ፣ ንህዝቢ ክዛረብ ክትፈቕደለይ እልምነካ ኣለኹ" በለ። ሽዑ ጳውሎስ ምስ ተፈቐደሉ፣ ኣብቲ መደያይቦ ደው ኢሉ ነቶም ህዝቢ ብኢዱ ኣመልከቶም። ጸጥ ምስ በሉ ኸኣ፣ ብቋንቋ እብራይስጢ ከምዚ ዝስዕብ እናበለ ተዛረቦም። ናይ እግዚኣብሔር ቃል ዓበየ እውን ተለዓለ ድማ፣ ቅድስት ኣብ ዝኾነት ቤተክርስትያን በዝሒ ተወሰኸ። ጎይታና ኢየሱስ ክርስቶስ ኣብ ምስጋና ይኹን። ቅዱስ አንተ መሥዋዕትነ ወመዓዛ ዝንቱ ዕጣን ኮነ ለነ ህየንተ እምላዕሉ ለሣህልከ ወምሕረትከ ከመ ንኩን ንጹሐን እምኵሉ ጼና ኃጣውኢነ ወረስየነ ድልዋነ ከመ ንትለአክ ትመጽእ ቅድመ ቅዳሴከ ንጽሕከ ኦ መፍቀሬ ሰብእ በጽድቅ ወበንጽሕ በኵሉ መዋዕለ ሕይወትነ በትፍሥሕት ወሐሤት። ተንሥኡ ለጸሎት። ሰላም ለኵልክሙ። ምስሌክሙ። ምስለ መንፈስከ። ምሕረት ንለምነኪ ክብርት ዘመላእክት ቅድስት ኩሉ ግዜ ድንግል ዝኾንኪ ወላዲተ ኣምላክ ኣደ ክርስቶስ። ደስ ይበልኪ። ሓጢኣትና ክሓድገልና ጸሎትና ናብ ልዕልና ፍቁር ወድኺ ኣዕርጊ። ኣሜን። ሓቂ ናይ ጽድቂ ብርሃን ዝኾንኪ ክርስቶስ ኣምላኽና ዝወለድክልና። ደስ ይበልኪ። ንጽሕቲ ድንግል ነፍሳትና ምሕረት ክገብረልና ሓጢኣትና ክሓድገልና ናብ ጎይታና ለምና። ኣሜን። ኦ ድንግል ማርያም ቅድስት ንጽሕት ወላዲተ ኣምላክ። ደስ ይበልኪ። ሰባት ለምን ሓጢኣትና ክሓድገልና ናብ ክርስቶስ ወድኺ ለምኒ። ኣሜን። ንግሥቲ ዝኾንኪ ኦ ንጽሕቲ ድንግል ደስ ይበልኪ። ደስ ይበልኪ። ኦ ናይ ባሕርና ትምክሕቲ ዝኾንኪ ደስ ይበልኪ። ደስ ይበልኪ። ኦ ንኣማኑኤል ኣምላኽና ዝወለድክልና ደስ ይበልኪ። ደስ ይበልኪ። ጎይታና ኢየሱስ ክርስቶስ ናይ ብሓቂ መተዓረቒ ዝኾንኪ ምሕረት ገይሩ ሓጢኣትና ምእንቲ ክሓድገልና ክትዝክርና ንልምነኪ ኣሎና። ኣሜን። ዘእግዚአብሔር የሀሉ ምስሌክሙ። እስመ ለከ እግዚኦ አምላክነ መንግሥት። ስብሐት ለአብ ወለወልድ ወለመንፈስ ቅዱስ። ኢየሱስ ክርስቶስ። ወይሰምዑ ለክሙ ሰብአ ጸላእክሙ ወአሕዛብክሙ እለ ሰፈውክሙ። ወንግበር ኀዘ ወንጌልከ ቅዱስ በጸሎቶሙ ለቅዱሳን። ወንጌል ቅዱስ። ለመንግሥተ ሰማያት። ብሩክ እግዚአብሔር አኃዜ ኵሉ። አክብሮ ለወልድ። አክብሮ ለመንፈስ ቅዱስ። ቅዱሰ ዜናሁ ለእግዚእነ ወመድኃኒነ ኢየሱስ። ተዓሊባ ኣላ፣ ሽዓ እያ። ዮሃንስ 3። 3 ካብ 25 ክሳብ 30። ወንጌለ ዮሐንስ ምዕራፍ 3 ካብ 25 ክሳብ መፈጸምታ። ኢየሱስ ንዮሐንስ። ሽዑ ኣብ መንጎ ደቀ መዛሙርቱ ዮሐንስን ሓደ ኣይሁዳውን ብዛዕባ ስርዓት ምንጻህ ክርክር ተላዕለ። ዮሐንስ መጺኡ እኳ መምህር፣ እቲ ኣብ ማዕዶ ዮርዳኖስ ምሳኻ ዝነበረ ንስኻውን ዝተጠመቕካሉ እንሆ ንሱ የጥምቕ ኣሎ፣ ኵሎም ከኣ ናብኡ ይመጹ ኣለዉ በሎ። ዮሐንስ ከኣ መሊሱ ከምዚ እናበለ መለሰ፣ ሰብ ካብ ሰማይ እንተ ዘይተዋህቦስ ከቶ እኳ ክቕበል ኣይክእልን እዩ። ኣነ ቅድሜኹም ዝተላእኩ ደኣ እምበር ክርስቶስ ኣይኮንኩን ከም ዝበልኩ ንስኻትኩም ባዕልኻትኩም ምስክረይ ኢኹም። እቲ መርዓት ዘላቶ ንሱ መርዓዊ እዩ። እቲ ደው ኢሉ ምስኡ ዝሰምዕ ዓርኩ መርዓዊ ግና ብድምጺ እቲ መርዓዊ ኣዝዩ ይሕጐስ እዩ። ደጊም እዚ ሓጐሰይ እንሆ ተፈጸመ። ንሱ ክልዕል ኣነ ክትሕት ይግባእ። እቲ ካብ ላዕሊ ዝመጽእ ንሱ ልዕሊ ኵሉ እዩ። እቲ ካብ ምድሪ ዝኾነ ምድራዊ እዩ፣ ናይ ምድሪ እውን ይዛረብ። እቲ ካብ ሰማይ ዝመጽእ ግና ንሱ ልዕሊ ኵሉ እዩ። እቲ ምስክሩ ደኣ ዝቕበሎ የልቦን እምበር፣ ንሱስ ነቲ ዝረኣዮን ዝሰምዖን እዩ ዝምስክር። ነቲ ምስክሩ ዝተቐበለ ግና ኣምላኽ ሓቀኛ ከም ዝኾነ የረጋግጽ። ኣምላኽ መንፈሱ ሰዊሩ ኣይህብን እዩ እሞ፣ እቲ ኣምላኽ ዝለኣኾ ንሱ ቃል ኣምላኽ እዩ ዝነግር። ኣቦ ንወዱ የፍቅሮ እዩ፣ ኵሉ ነገር ከኣ ኣብ ኢዱ ሃቦ። እቲ ብወልዲ ዝኣምን ናይ ዘለኣለም ህይወት ኣላቶ። እቲ ብወልዲ ዘይኣምን ግና ቍጥዓ ኣምላኽ ኣብኡ ይነብር እምበር ንህይወት ኣይክርእያን እዩ። ሰማይ ምድርን ክሓልፍ እዩ፣ ቃለይ ግና ኣይሓልፍን እዩ። ሰላም ቤተክርስቲያንከ ቅድስት አሐቱ ጉባኤ እንተ ሐዋርያት እንተ ሀለወት እስከ አጽናፈ ዓለም። ጸልዩ በእንተ ሰላመ ቤተ ክርስቲያን አሐቲ ቅድስት ጉባኤ እንተ ሐዋርያት ርትዕት በእግዚአብሔር። ርእሰ ሊቃነ ጳጳሳት አባ ጴጥሮስ ዘሀገረ አባ ኤርትራ ወዲበ ርእሰ ሀገረ አበዊነ ብፁዕ ጳጳስ አባ ጳውሎስ ወኵሎሙ ኤጲስቆጶሳት ቀሳውስት ወዲያቆናት ወኵሎሙ ሕዝበ ክርስቲያን። ተዘከር እግዚኦ ማኅበረነ ባርኮሙ። ጸልዩ ኀበ ዛቲ ቤተ ክርስቲያን ቅድስት ማኅበርነ። ቅድስት ወብፅዕት ቤተ ጸሎት ቤተ ንስሐ ወበረከት ጸግወነ እግዚኦ ለእለ ንትዐገሥ ለእለ ይመጽኡ እምድኅሬነ ወእስከ ለዓለመ ዓለም መዋዕለ ጸጉ። ንበል ኵልነ በጥበበ እግዚአብሔር ጸሎተ ሃይማኖት። እግዚኦ አምላክየ ወኢዘረዑ ዘርከ ወኢጐዩ ኵሎሙ እምቅድመ ገጽከ እለ ይጸልኡ። ቅዱስ ወቡሩክ ስምከ ወስምከሰ ይኩን ቡሩካነ ኃይለ ኃይለ ለገብር ፈቃድከ በኵሉ ጊዜ በዓል ወይእዜኒ ወዘልፈኒ ወለዓለመ ዓለም አሜን። አሐዱ አምላክ እግዚአብሔር አብ ዘኩሉ ገባሬ ሰማያት ዘይጠፍእ ብርሃን ሀለዎ። ናሁ ምቅራብ ዝቕየር ክልተ ኣይኮነን፣ ሠለስተ እውን ኣይኮነን፣ ኣይውሰኾን። ንዘለዓለም ዝነብር ሓደ በይኑ እዩ እምበር፣ ዘይንወት ስውር ኣይኮነን። እንታይ ደኣ ብኦሪትን ብነቢያትን ብርግጽ ፈሊጥናዮ ኢና። ንሱ ገዛኢ ኵሉ ኣብ ልዕሊ ኵሉ ፍጥረት ሥልጣን ዘለዎ እዩ። ኣቦኡ ንጐይታናን ኣምላኽናን መድሓኒናን ኢየሱስ ክርስቶስ ሓደ እዩ። ዓለም ከይተፈጥረ ዝተወልደ ወልድ ዋሕድ ምስኡ ማዕረ ዝኾነ ኵሉ ሰራዊትን ስሜታትን ሥልጣናትን ዝፈጠረ፣ ብዳሕረዋይ ዘመን ሰብ ክኸውን ዝፈቐደ፣ ብዘይ ዘርኢ ካብ ቅድስት ድንግል ማርያም ሥጋ ዝለበሰ፣ ብዘይ ኃጢአት ኣበሳ ከም ሰብ ዓለመ። ኣብ ኣፉ ሓሶት ኣይተረኽበን። ብድሕርዚ ብሥጋ መከራ መስቀል ተቐበለ፣ ሞተ። ብሣልሳይ መዓልቲ ካብ ሙታን ተፈልዩ ተንሥአ። ናብ ዝለኣኾ ኣቦኡ ናብ ሰማያት ዓረገ፣ ብየማን ኃይሊ ተቐመጠ። ካብ ኣብ ዝሠረጸ ንዓለም እውን ዘድሕን፣ ምስ ኣብን ምስ ወልድን ህልው ዝኾነ ጰራቅሊጦስ መንፈስ ቅዱስ ሰደደልና። እግዚኣብሔር ዝፈጠሮ ኵሉ ፍጥረት ንሱ ዝኾነ ዝርምርም የብሉን ንብል። ናይ ሥጋ ሕይወት ነፍሲ ግና ብኵሉ ቅድስት ንጽሕቲ እያ። ንሕና መውስቦ ንጹሕ ከም ዝኾነ ውላድ እውን ርኽሰት ከም ዘይብሉ እምህር። እግዚኣብሔር ንኣዳምን ንሔዋንን ንህዝቢ ክበዝሑ ኢሉ ፈጢርዎም እዩ። እምበኣር ኣብዛ ሥጋና ምስ ሥጋ ዘይትብስብስ ዘይትመውትን ዘይትብስብስን ነፍሲ ከም ዘላትና ነስተውዕል። ንሕናስ ብኣና ርኹሳን እዮም እሞ ነቶም ዝልውጡ ንግብሩ ብናዮምን ሕጊ ምፍራቶም ንጽየፍ። ከምኡ ጻድቃን ሓጥኣን ትንሣኤ ሙታን ንኣምን። ከከም ግብሩ ዝፍደየሉ መዓልቲ ፍርዲ ከም ዘለውን ንኣምን። ደጊምና ኸዓ ክርስቶስ ኣብ ምዃኑ ከቶ ሕጹጽ ከም ዘይብሉ ንኣምን። ብሓቂ እግዚኣብሔር ነዚ ናይ ገሃድ ቃል ዝተሰሓቐለ ወይ ዝሰሓቐ ዝተዛረበን ወይ ከዓ ብምኽፋት ኣብ ውሽጢ ቤተ ክርስቲያን ዝቖመ እንተሎ፣ ንጐይታና ኢየሱስ ክርስቶስ ከም ዘቖጥዖን ኣብ ልዕሊኡ ከም ዘሽካዕለለን ይረዳእ። ኣብ ክንዲ በረኸት መርገም፣ ኣብ ክንዲ ሕድገት ሓጢኣት ካብ እግዚኣብሔር ገሃነመ እሳት ክቕበል እዩ። ተንሥእ። ሰላመከ እንተ ምስለ እንተ ባቲ ሠራዊተ ሰማይ ይሴብሑከ እንዘ ይብሉ ስብሐት ለእግዚአብሔር በሰማያት። ወእምኵሎሙ ምግባረ ፍጹም ተዘክሮ እከይ እንተ ትለብስ ሞተ ወረስየነ ለኵሉ ድልዋነ ከመ ንትአማኅ በበይናቲነ በአምኃ ቅዱሳን። ጸልዩ እንተ ሰላም ፍጽምት ወፍቅር ታምዑ በበይናቲክሙ በአምኃ። ቅድስት ይእቲ ሰማይ በኢየሱስ ክርስቶስ ወይእዜኒ ወዘልፈኒ ወለዓለመ ዓለም አሜን። ናይ ቤተ ንስሓ ኤጲስ ቆጶስ ኣባ ሕርያቆስ መንፈስ ቅዱስ ዝደረሶ ናይ እግዝእትነ ቅድስት ድንግል ማርያም ወላዲተ አምላክ ናይ ቅሩባን ምስጋና ጸሎታ በረከተ ፍቁር ወልዳ ምስለ ሊቀ ጳጳሳት አቡነ ጴጥሮስ ጳጳስነ አቡነ ጳውሎስ ምስ ኵልና ህዝበ ክርስቲያን ይኹን ለሃገረ ኤርትራ ካብ ረድኤቱ በረከትን ይሓልወና ለዓለመ ዓለም አሜን። እግዚአብሔር ምስለ ኵልክሙ። ኣነ ናይ ድንግል ውዳሴሃ አነግር፣ ብምርባሕ ቃል ስንዳዴ ዘለኹ ኣይኮነን። እንታይ ደኣ ቃል ብምሕጻር ኣነ ናይ ድንግል ዕቤት አነግር። ሎሚ በዛ ዕለት እዚኣ ኣብ ቅድሚ እዚ ግሩም ምስጢርን ኣብ ቅድሚ እዚ ቁርባን ብመኣድን ብቅድስን ብፍቕርን እቐውም ኣለኹ። መንፈሶም ዝረኸሱ ሰባት ካብኡ ክጥዕሙ ዘይኽእሉ ብሓቂ ቁርባን እዩ። ከምቲ ናይ ቀዳሞት ኣቦታትና ብደም በጊዕን ኣርሕን ላህምን ዝነበረ ኣይኮነን። እንታይ ደኣ ሓዊ እዩ። ነቶም ፍቓዱ ዝገብሩ ለዋሃት ልቢ ዘድሕን ሓዊ እዩ። ነቶም ስሙ ዝኽሕዱ ዓመፅቲ ዝባላዕ ሓዊ እዩ። ብባህሪኦም እሳታውያን ዝኾኑ ኪሩቤልን ሱራፌልን ክትንክይዎ ዘይክእሉ ብሓቂ ሓዊ እዩ። ማርያም በእንተዝ ናበኪ። መላእክት ሐዋርያት ዝኾንኩም ኩሉ መርጊት ዝተሰየምኩም ኣቦታትና ናብ እግዚኣብሔር ከተማልዱና ተቐቢልናኩም ኢና። ለመና ድማ ናብ እግዚኣብሔር ከማልዱና ነቶም ናይ ዓባይ ሃገር ሊቀ ጳጳስ ዝኾኑ ኣቡነ ጴጥሮስ ናይ ከተማና ዝተሾሙ ሊቀ ጳጳስ ኣቡነ ጳውሎስ ተቐቢልናዮም ኣለና። እንተ ብፅዕት ወሕፅይት ወፅብሕት በኵሉ ቡርክት ወንጽሕት እግዝእትነ ወላዲተ አምላክ ማርያም ድንግል። ማርያም እግዚኦ ወተሣሃሎሙ ለሊቃነ ጳጳሳት። ቆጶሳት፣ ቀሳውስት ወዲያቆናት ወኵሎሙ ሕዝበ ክርስቲያን። ነፍሳት ኣቦታትናን ኣዴታትናን ኣሕዋትናን ኣሓትናን ኣዕርፍ። ክርስቶስ ኣምላኽና ኣብ ኢየሩሳሌም እስመ መብራት መጋረጃ መጻሕፍት ምንባባት ብኣቑሑ ቤተ መቕደስ ምስ ለዓሉ ይባርኽ። ኦ ክርስቶስ ኣምላኽና ምሕረት ንምርካብ ምሳና ተኣኪቦም ዘለዉ ኩሎም ራሕርሓሎም። ኣብ ቅድመ ፍርህን መደንገጽን መንበርካ ምጽዋት ዘቕረቡ ኩሎም ተቐበሎም። ጽኑዕ ማእሰርቲ ዝተኣስሩን ኣብ ስደትን ኣብ ምርኮን ዘለዉ ዝተጨነቐ ሰብነት ኩላ ኣሓጉስ። መሪር መግዛእቲ ዝተታሕዙ ኣምላኽና ምሕረትካ ኣድልሎም። ኦ መምህርና ኢየሱስ ክርስቶስ ናባኻ ንጽልየሉ ዓይኒ ሓጢኣተኛ ባሪኻ ዘፍርህዎ ጎይታ ህዝብኻ ኣድሕን፣ ክሳዕ ዘለዓለም ሓልዎም። ዓብዪ ኣሜን። ኦ ኣማላዲ፣ ነቶም ኩሎም ንኹሎም ወዲ ቃል ዝምህሩ ሊቃነ ጳጳሳት፣ ኤጲስቆጶሳት፣ ቀሳውስትን ዲያቆናትን ኩሎም ምእንቲ ከዕርፉልና ወድኺ ኣማልዲ። ነገሥታትን መኳንንትን መሳፍንትን ሰበ ሥልጣንን ወራዙትን ደናግልን መነኮሳትን ሃብታማት ድኻታትን ዓቢይ ንኣሽቱ ዕዳይ ንዘይብሉን ዘኽታማትን ንስደተኛ ምስኪንን ኣማልዲ። ኣቐዲሞም ካብ ማሕበረ ክርስቲያን ዝዓረፉ ኩሎም ህዝብኺ ክርስቶሳውያን ኣማልዲ። ብሕልፊ ኸዓ ነቶም ኣብዛ ቤተ ክርስቲያን ዝሞቱ ፍጹም ዕረፍቲ ክህቦም ንስኺ ተጊኺ ኣለኺ። ስም ሰማዕታትን ኣብ ዝነብሩሉ ዋትላን ኣብ ቦታ ብሩኻን ጻድቃንን ኣብ ቦታ ትጉሃን መላእክትን ኣብ ኩሉ ቦታ ንስኺ ንስኺ ኢኺ እሞ ስምኪ ድማ ኣብ እግዚኣብሔር ስጡር እዩ። እለ ትነብሩ ጸጋ ዝውሕዘኪ ወፍስሓ ዝውሕዘኪ እናበልና ነታ ምስጋና ዝመልአት ፍልጥቲ ከነዕብያ ምፍራህ እግዚኣብሔር ንተንሥእ። ንስኺ ካብቶም ብዙሓት ኣዒንቲ ዘለዎም ኪሩቤልን ሽዱሽተ ክንፊ ዘለዎም ሱራፌልን ዝዓቢ ዕዙዝ ግርማ መልክዕ ኣለኪ። ውስተ ጽባሕ እግዚኣብሔር ኣብ ካብ ሰማይን ናብ ምብራቕን ምዕራብን ሰሜንን ደቡብን ናብ ኩሉ መኣዝን ብሓቂ ጠመተ፣ ኣስተንፈሰ፣ ከማኺ ዝበለ ኣይረኸበን። መዓዛኺ ፈተወ፣ ግርማ መልክዕኺ ኣፍቀረ፣ ዝፈትዎ ወዱ ኸዓ ናባኺ ለኣኸ። ንዓኺ ዝፈተወ እግዚኣብሔር ኣብ ቅዱስ እዩ። ኣብ ከርሥኺ ዝሓደረ ወልዱ የዋህ ቅዱስ እዩ። ዘጸናንዓኪ ጰራቅሊጦስ መንፈስ ቅዱስ መንፈስ ቅዱስ እዩ። በመኑ ወአንተ ለመኑ ናስተማስለኪ። ዘይምርምር አላ ምስለ ሥጋኪ ከመ ተአልሚ ንስኪ እኑኻ ከመ ጥንተ አዳም ዝገበረ። ባዕባዕካ ሥጋኪ መወርወር እዩ። እንካ ባዕሉ ቃል ኢየሱስ ክርስቶስ መስተንክር ድማ ካብ ላዕሊ ዝወረደ ሥልጣን ልዑል እግዚኣብሔር እዩ። ቃል ኣብ እዩ፣ መንፈስ ቅዱስ እዩ። እዚ ነገር እዚ ክንደይ ዕፁብ ድንቅ እዩ። ኦ መሰጋገሪት፣ ቀዳሞት ኣቦታትና ካብ ሞት ናብ ሕይወት ብኣኺ ተሰጋገሩ። ካብ ምድሪ ናብ ሰማይ መዳይቦ ብኣኺ መሳልል መጀመርታ ኩሉ ፍጥረት ብኣኺ ተሓደሰ። ኣዳም ካብ ገነት ክስደድ ከሎ ተስፍኡ ዝኾንኪ ንስኺ ኢኺ። ነቲ ብሓመሳ ዝተኸልከለ ኣቤል ለዋህቱ ንስኺ፣ ሄኖክ ንስኺ ኢኺ። ንሄኖክ ምግባሩ ኖኅ ካብ ክፉእ ማይ ኣይሂ ዝደሓነላ መርከብ ንስኺ ኢኺ። ንሴምን ክፍሊ ምድሩ ንስኺ ኢኺ። ንኣብርሃም ተስፋ ስደቱ ንይስሐቅ መኣዙ መሳልል ያዕቆብ ንስኺ ኢኺ። ንዮሴፍ መጸናንዒቱ ንስኺ ኢኺ። ናይ ሙሴ ጽላት ናይ ሲናይ ዘቋቱ ንስኺ ኢኺ። ኣብ ልብሲ ኣሮን ዝነበረት ጸናጽልን ካብ ዓዲ ዝበቆለትን ዝዓበየትን ዝፈረየትን በትሪ ንስኺ ኢኺ። ናይ ኢያሱ መሐወርቲ ምስክር ናይ ጌዴዎን ጸምሪ ንስኺ ኢኺ። ናይ ሳሙኤል ቀርኒ ቅብኢ ናይ ሽቱ ሙዳይ ንስኺ ኢኺ። እሴይ ብኣኣ ዝተመክሐላ ሱር ንስኺ ኢኺ። ሰረገላ ኣሚናዳብ መሰንቆ ዳዊትን ኣኽሊል ሰሎሞንን ንስኺ ኢኺ። ዝተዓጽረት ተኽልን ዝተዓጽወት ዒላ ማይ ንስኺ ኢኺ። ናይ ኤልያስ መሶብ ወርቂ ንስኺ ኢኺ። ጎራዔ ሰዓር ንስኺ ኢኺ። ኢሳይያስ ንግሥና ምስ ድንግልና ዝተነበየሉ ንስኺ ኢኺ። ዳንኤል ብዘይ ሩካቤ ክእትወኒ ዝተነበየሉ ንስኺ ኢኺ። ባራሪ ትበሃል ናይ ዕንባቆም እምባ ንስኺ ኢኺ። ናይ ኤልያስ ኣፍደገ ንስኺ ኢኺ። ናብ ቤተልሔም ምውፃእ ሕጊ ናይ ሚልክያስ ምድሪ ኤፍራታ ንስኺ ኢኺ። ናይ ስፔንስ ዘይቲ ንስኺ ኢኺ። ንናሆም መሕወዪት ቁስሊ ንስኺ ኢኺ። ናይ ዘካርያስ ፍስሓ ንስኺ ኢኺ። ናይ ሚልክያስ ንጽህቲ ኣዳራሽ ንስኺ ኢኺ። ኦ ድንግል፣ ድንግል ነቢያትን ምሳሌ ሞገስ ሐዋርያትን ንስኺ ኢኺ። ንሰማዕታት ጻድቃን መላእክት ዝሓቁፍ ለይትን መዓልትን ኣብ ተግባር ዝነቕሑ ደናግልን መነኮሳትን ምሁራትን መመክሒቶም ንስኺ ኢኺ። ኦ ድንግል ማርያም፣ ፍትወተ ኃጢአት ዘትጸንሲ ባሕቲታ ካብ ሐናን ኢያቄምን ዝተወለድኪ፣ ኦ ድንግል ብቅድስና ንጽሕና ኣብ ቤተ መቅደስ ዝነበርኪ እምበር ከምተን ክሳደን ዘግዝፋ ኣዋልድ ዕብራውያን ንጻውቲ ዝዓበኻ ኣይኮንኩን። ኦ ድንግል ካብ ሰማየ ሰማያት ኅብስት ዝበሰለ ንስጋ ምድራዊ ኅብስቲ ኣይተመገብክን። ኦ ድንግል ካብ ሰማየ ሰማያት ዝተቐድሐ ሰማያዊ መስተ ደኣ እምበር ምድራዊ መስተ ኣይሰተኽን። ኦ ድንግል ብቅድስና ብንጽሕና እንዳተሰመኺ ነበርኪ እምበር ከምተን ምሳሌ ቅድሜኽን ድኅሬኽን ዝነበራ ኣንስቲ ርስሓት እትሰትያ ኣይኮንክን። ኦ ድንግል ካህናተ ሊቃነ ካህናት ዝወድስኩም ዝተባህለ መላእክተ ሰማይ ጸውዑኺ እምበር መታለልቲ ኣጕባዝ ኣይዘናግዑኽን። ኦ ድንግል ከምኡ ስለ ዝኾንኪ ብንጽሕና ሕልው ክዳን ዮሴፍ ተሓጸብኪ እምበር ንመቕረብ ኣይኮነን። እግዚኣብሔር ኣብ ንጽህናኺ ምስ ረኣየ ገብርኤል ዝበሃል ብርሃናዊ መልኣክ ናባኺ ለኣኸ። መንፈስ ቅዱስ ናባኺ ክመጽእ እዩ፣ ኃይለ ልዑል ከጽልለኪ እዩ ድማ በለኪ። ኣምላካዊ ቃል ከዓ ካብ ሕቝፉ ኣቦኡ ከይተፈልየ ናባኺ መጽእ እዩ። ክርስቶስ ጸነስኪ ኣብ ልዕሌኺ ኣብ ልዕሊ ከይጎደለ ካብ ምድሪ እውን ከይተወሰኸ ኣብ ማኅፀንኪ ኃደረ። መልክዕ ወለመለኮት ዘይብሉ እሳተ መለኮት ኣብ ቅድስና ኃደረ። እምበኣር ምድራዊ ሓዊ ክንብሎ ግቡእ ኣይኮነን። ከመይሲ ሓዊ መጠን ኣካል ኣለዎ፣ መለኮት ግና ከምዚ ኣካል ነዚ ይመስል ክበሃል ኣይከኣልን እዩ። ንመለኮት ግና ከም ፀሓይን ወርሕን ክቢ፣ ከም ሰብን መጠን የብሉን። እንታይ ደኣ ሕሊና ሰብን ኣእምሮ መላእክትን ክበጽሖ ዘይክእል ኣብ ኣርያሙ ዝነብር ዕፁብ ድንቅ እዩ። መለኮት ኣብ ኩሉ ኩሉን ምልኣት እምበር ድንኩን ቁመትን ላዕልን ታሕትን ጸጋምን የማንን የብሉን። መለኮት ግዝኣቱ ኣብ ኩሉ እዩ እምበር ምዝርጋሕን ምእካብን የብሉን። መለኮት ባዕሉ ነገር ባዕሉ መሠረት እዩ እምበር ብላዕሊ ነገር ብታሕቲ መሠረት የብሉን። ከም ጴጥሮስ ዘርኣዮ ኩሉ ኣብ ኢዱ ትሑዝ እዩ እምበር መለኮት ኣብ ውሽጡ ዘሎ ነገር ምእንቲ ከልዕላ ምድሪ ምድናን ምትሓት ርእስን የብሉን። መለኮት ብምድሓን ዝረኣየሉ ገጽን ብድሕሪት ዝውሰነሉ ዝባንን የብሉን። ብነበልባል ሓዊ ዝተሸፈነ እዩ። ነበልባል ሓዊ ድማ ባዕሉ እዩ። መለኮት ንጹሕ ጽሩይ እዩ። እቲ ዝለኣኸ ኣብ ህልውንኡ ኣቦ ከም ዝኾነ ንኣምን። እቲ ዝተላእከ ወልድ ከዓ ብህልውናኡ ወልድ ብምዃኑ ንኣምን። መንፈስ ቅዱስ እውን ብህልውናኡ መንፈስ ቅዱስ ምዃኑ ንኣምን። ሠለስተ ስም ሓደ እግዚኣብሔር ኢልና ንኣምን። ኣብርሃም ካብ ይስሐቅ ከም ዝዓቢ፣ ይስሐቅ ካብ ያዕቆብ ከም ዝዓቢ ንመለኮት ከምኡ ኣይኮነን። ኣቦ ካብ ወዱ ይዓቢ፣ ወልድ ድማ ካብ መንፈስ ቅዱስ ይዓቢ፣ መንፈስ ቅዱስ ድማ ካብ ወልዱ ኣይንእስን፣ ወልዱ ድማ ካብ ኣቦኡ ኣይንእስን እዩ። ከምቲ ኣብርሃም ብሕቁ ንይስሐቅ ዝእዝዞ፣ ይስሐቅ ከዓ ንያዕቆብ ዝእዝዞ ንመለኮት ከምኡ ኣይኮነን። ኣብ ኣቦ ብምዃኑ ንወዱ ኣይእዝዝን እዩ፣ ወልዱ ድማ ወልዱ ብምዃኑ ኣይዓብን እዩ፣ መንፈስ ቅዱስ ድማ ሓደ እዩ። መለኮትሲ ኣብ ወልድ መንፈስ ቅዱስ ሓንቲ መንግሥቲ፣ ሓንቲ ሥልጣን፣ ሓንቲ ምልክት። ኣብ ወልድ መንፈስ ቅዱስ ይረቡ፣ ኣብ ወልድ መንፈስ ቅዱስ ይዛረቡ፣ ኣብ መንፈስ ቅዱስ ይነግሩ። ኣብን ወልድን መንፈስ ቅዱስን ይምስክሩ፣ ኣብ መንፈስ ቅዱስ ይነግሩ፣ ኣብ መንፈስ ቅዱስ ይፈጽሙ፣ ኣብ መንፈስ ቅዱስ ይፈጥሩ፣ ኣብ መንፈስ ቅዱስ የሰናድዉ። አብን ወልድ ወመንፈስ ቅዱስ ይቀድም፣ አብ ወመንፈስ ቅዱስ ይክፍሉ፣ አብ ወመንፈስ ቅዱስ ይልእሙ፣ አብ ወመንፈስ ቅዱስ ይባርኩ። አብን ወልድ መንፈስ ቅዱስ ይጸንሑ፣ አብን ወልድ መንፈስ ቅዱስ ያንግሡ፣ አብ ወልድ መንፈስ ቅዱስ ይምሕሩ፣ አብን ወልድ መንፈስ ቅዱስ ያንጽሑ፣ አብን ወልድ መንፈስ ቅዱስ ያጽርዩ፣ አብ መንፈስ ቅዱስ ይቀድሱ፣ አብን ወልድ መንፈስ ቅዱስ ያጽንዑ፣ አብ መንፈስ ቅዱስ ያጥብቁ፣ አብ መንፈስ ቅዱስ ይመክሩ፣ አብ መንፈስ ቅዱስ ይቀብሩ፣ አብን ወልድ መንፈስ ቅዱስ ያልብሱ፣ አብ መንፈስ ቅዱስ ያሞግሱ፣ አብ መንፈስ ቅዱስ ይነግሩ፣ አብ መንፈስ ቅዱስ ይፈርዱ፣ አብን ወልድ መንፈስ ቅዱስ ይምሩ፣ ብምሉእ ባሕርይ ምሉእ ባሕርይ ከይከውን ሓድነቱ ካብ ሠለስቱ ተወለድና ከምዚ ንኣምን ከምዚ ንውንን ምሉእ ኣካል ዝተሓወሰ ከይከውን ከኣ ሠለስተ ሓደ ኣብርሃም ይስሐቅ ሠለስተ ማለትና ኣይኮነን። እንታይ ደኣ ሠለስተ ገጽ ሓደ፣ ሠለስተ ገጽ ክንሱ ሓደ እዩ። ከምቲ መጀመርታ ኩሉ ፍጥረት ኣዳም ሓደ እዩ እውን ኣይንብልን። እንታይ ደኣ ሓዊ እዩ። ሓደ ህላዌ ሠለስተ፣ ሓደ ህላዌ ክንሱ ሠለስተ እዩ። እንሆ እኩያት ኣይሁድን እኩያት እስማኤላውያን ዘይሰምዑ ዕዉራት ልቢ ስለ ዝኾኑ እግዚኣብሔር ሓደ ገጽ ሓደ ኣካል እዩ ክብሉ ሰምዑ ኣለና። እንሆ ብዙኃት ኣማልክት ብዙኃት ኣጋንንት ዘምልኹ ኣረማውያን እውን ንርእዮም ኣለና። ንሕና ግና ቅኑዕ መገዲ ዝምህሩ ሰብ ከምቲ ሃዋርያት ከምዚ እናበሉ ዝመሃሩና ኣብ ፀሓይ እዩ፣ ወልድ ፀሓይ እዩ፣ መንፈስ ቅዱስ ፀሓይ እዩ፣ ልዕሊ ኩሉ ዝኾነ ሓደ ንሓቂ ፀሓይ እዩ፣ ኣብ እሳት እዩ፣ ወልድ እሳት እዩ፣ መንፈስ ቅዱስ እሳት እዩ፣ ኣብ ኣርያም ዝነብር ሓደ ንህይወት እሳት እዩ። ኣብ ብርሃን ወጋሕታ እዩ፣ ወልድ ብርሃን ወጋሕታ እዩ፣ መንፈስ ቅዱስ ብርሃን ወጋሕታ እዩ፣ ብርሃን ብርሃኑ ጸልማት ዘርሓቐ ሓደ ብርሃን ወጋሕታ እዩ። ኣብ ውሉደ ወይን እዩ፣ ወልድ ውሉደ ወይን እዩ፣ መንፈስ ቅዱስ ውሉደ ወይን እዩ። ኩሉ ዓለም ብእኡ ዝፈቀረ ሓደ ወይኒ ህይወት እዩ። ኣብ ሓሊብ እዩ፣ ወልድ ሓሊብ፣ መንፈስ ቅዱስ እውን ሓሊብ እዩ። ሕዋስ ዘይብሉ ሓደ ሓሊብ እዩ። ጸሎተ ሃይማኖት። ምግባርከ ኀበ ጥንተ ነገር ወትዝክርታ ለቅድስት ድንግል በእንተ ፅንሳ ዘመንክር ለኵሉ እንዘ ንብል። ኦ ድንግል መለኮታዊ ሓዊ ኣብ ርእስኺ ምስ ሓደረ ገጹ ሓዊ እዩ፣ ልብሱ ሓዊ እዩ፣ ክዳኑ ሓዊ እዩ። ከመይ ከ ዘይነደኪ? ንስኺ ንእሽቶ ኣካል ኢኺ። እቲ ሸውዓተ መጋረጃ ደኣ ኣብ ከርሥኺ ኣብ ምንታይ ዘለዉ? ኣብ ምንታይ ገጽ ዘለካ? ኣብ ጎንኺ ብሸነኽ የማን ድዩ ወይስ ብሸነኽ ጸጋም እዩ? ንስኺ ንእሽቶ መርዓት ንስኺ እቲ ነበልባል ሓዊ ዘቕርቦ ዘንጸባርቕ ኪሩባዊ መንበር ደኣ ኣብ ከርሥኺ ኣበይ ተዳለወ? ኣበይ ተተኽለ? ኣየ ምስጋና ምስግና ምዃን ጽበት ከርሥኺ ንሱ ኣብ ዘይባቤ ከም ንህቢ ካብ ጓስ ዝተረኽበ ፅንሲ ምስ ድንግልና ዝተረኽበ ሓሊብ ዕፁብ እዩ። ነዚ ክሓስብ ከሎ ህላዌ መዓሙቕ ባሕሪ ከዝንቱ ክምሕምስ ይደሊ፣ ማዕበል ኣብ ቅድሚ ወለዱ ኸዓ የጋፍዖ። ከም ብሓድሽ ክሓስብ ከለኹ ድማ ሕሊናይ ተሰዊሩ ኣልዓሊ ክወፅእ እሞ ናይ ህያው ወሰውሪ መጋረጃ ተቐሊዑ ክርኢ ይደሊ። ካብዚ ነበልባል ዝተለዓለ ግና ይበርህ እሞ ንኣየራት ክሳዕ መጠን የብጽሕ። ነዚ ክሓስብ ከለኹ ኸዓ ሕሊናይ ኣብ መንጎ ደቡብ ናብ ኩሉ ማእዘናት ክበርህ ይደሊ። ህልውና ፍጡር ክመጽእ ዕምቆት ባሕርያት ክልከን ልዕልና ሰማይ ክፍለጥ ናብ ኩሉ ብኩሉ ይዘውር ግና ዓቢ ስኢኑ ናብ ናይ ቀደሙ ይምለስ። እምበኣር ልሳን ነቢያትን ሐዋርያትን መጠን ዕብየቱ ምውዳእ ዘይክእል ስለ ዝኾነ ዕብየቱ ኣይምርመርን መዓሙቱ ኣይጥቀምን። ዘይድፈር ግሩም እዩ፣ ኣነ ግና ትሑት እዩ። ዘይርከብ ልዑል እዩ፣ ኣነ ግና መልክዋን ኣይወሰደ። ዘይትንከፍ ሓዊ እዩ፣ ንሕና ግና ንኣና እየናሰስና ምስኡ በላዕና ሰተና ነቲ ወይ በዚ እናበልና ንመስግን። ብዘይ እምነት ካብኡ ንዝበልዑ ዘይየቅሙ እምኒ ኣድማስ እዩ። ኦ ጽዋዕ እዚ ካባኺ ዝተረኽበ ኣሚኖም ካብኡ ንዝሰትዩ ጥበብ ዝህብን ህይወት ዝህብን እዩ። ኦ ጽዋዕ እዚ ካባኺ ዝተረኽበ ብዘይ እምነት ካብኡ ንዝሰትዩ ዘስክር ሰንከልከል ዘብል ዘውድቕን ኣብ ክንዲ ሓጢኣት ሓጢኣት ዝውስኽ እዩ። እምበኣር ሕጂ እውን ምስጋና ንኣኻ፣ ምስጋና ንመንግስትኻ፣ ምስጋና ንንጹሕ ዕጣን ነቕርበልካ ኣለና። ነመስግኖ። ሕገ ዕብራውያን ድማ ተማህረ። ብኢደ ዮሐንስ ተጠምቀ። ኣብ በረኻ ተፈተነ፣ ጠምየ ጸምአ፣ ተኣምራት ገበረ። ቀዳሚ ነፍሱ ከመ ተዓሪጉ ዘአበላ ለይቲ ደቀ መዛሙርቱ ብየማኑ ብጸጋሙ ምስኡ ከለዉ፣ እቲ ፍጥረቱ ፍልጠት ዝኾነ ዝሓዘ። ይሁዳ ኸዓ ምስኣቶም ከሎ ብዛዕባ ሕማሙ ስቕለቱን ሞቱን ኣብ ሳልሳይ መዓልቲ ብሥጋ ብነፍስን ዓጽምን ደምን ከም ቀደም ዝነበሮ ኮይኑ ከም ዝትንሥእ ንደቀ መዛሙርቱ እዚ ትምህርቲ ኣመልከተ። ኢየሱስ ክርስቶስ ኅብስተ በእደዊሁ ቅዱሳት ወብፁዓት ወንጹሓት እለ እንበለ ኅብስተ ባርኮ ዝረድኣኒ ዘሎ ካህን ንዕኡ ናብየን ከምቶም ሥጋኻ ዝቈረሱ ዮሴፍን ኒቆዲሞስን ግበረና። ነዚ ከም ምስጢር ኣገልጋሊ ዘገልግል ዲያቆን ናብቲ ዝዓበየ ናይ በጽሓነ ኣካል መዓርግ ሥርወ ክህነት ኣብጽሓዮ። ከም እስጢፋኖስ ከምቲ ህልውና ሥላሴ ድልት መንፈስ ቅዱስ ዘደነቁ ዘመስግኑ ንምሉእ ጸጋን ናስተብቍዖ ለእግዚአብሔር። እግዚኣብሔር ኵሉ ዝፈጠረ፣ ኵሉ ዝጀመረ፣ ኵሉ ዝፈጸመ፣ ኵሉ ዝሓዘ፣ ኵሉ ዝጸንዐ እዩ። ንዕኡ መላእክት ሊቃነ መላእክትን ኣሊቃውንትን ኣጋእዝትን ኃይላትን ዝሰግዱሉ፣ ፀሓይን ወርሕን ከዋክብትን ኵሎም ብሓድነት ዝሰግዱሉ፣ ንሳቶም ኵሉ ግዙኣትን ተኣዛዝትን እዙዛትን እዩ። ንሱ ብኵሉ ሃብታም ክንሱ ኣብ ኵሉ ገዛእ ርእሱ ኣዝገረመ ኃያል ወልድ ፍቕሪ ኣብ መንበሩ ወሃቦ። ክሳብ ሞት ከኣ ኣብ ዝቐብአ ንጽሕዎ ፍቕሩን ዘይዋጋን ዝሓድጎ ከኣ ክሳዱ ዘትንን ላሕሚ ከመይ ዝበለ እዩ። ኣየ ኣብ ቅድሚ መቕዘፍቲ ዘይዛረብ በጊዕ እዩ። ኣየ ኣብ ቅድሚ እቶም ዝወግእዎ ብዝዋዩ ኣብ ዘይከፍት እግዙ እዩ። ኣየ እዚ ዮሴፍ ዝተሸመተ ኣብ ውሽጣ ክቡር ዕንቍ ዝረኸበላ ካብ ዝወፀ እዩ። ኣየ እዚ ጽዋዕ እዚ ሰብ ካብ ዘይኣተዎ ኣዳራሽ ዝወፀ እዩ። ኣየ እዚ ህብስቲ እቲ ዘይተፈልየ ትእምርተ መስቀል ፍሉይን ባዕድን ኣይኮነን። መለኮቱን ጣዕሙ ልምላሜኡን ሓደ እዩ። መለኮቱ ካብ ትስብእቱ ፍሉይን ባዕድን ከም ዘይኮነ፣ ከምኡ ድማ እዚ ትእምርተ መስቀል ካብዚ ህብስቲ እዚ ፍሉይን ባዕድን ኣይኮነን። ከምኡ ኸዓ ዕብየትካ ምስ ትሕትና፣ ትሕትና ምስ ዕብየትካ ሓደ ከም ዝኾነ። በእምነት ክርስቶስ ኣጽንዓዮ። ኦ ጐይታ፣ ሃይማኖት ጸኒዖም ንዝሞቱ ኣቦታትናን ኣሕዋትናን ኣሓትናን ዘክሮም፣ ንሶም ንኣብርሃም ይስሐቅን ያዕቆብን ነበር። ንዓና እውን ካብ ኩሉ በደልን መርገምን ካብ መግዛእትን ካብ ሓሳዊ መዓትን ሙገስን ኣድሕነና። ብኽሕደትን ብርኽሰትን ምስካዕን ለውጥን ሃይማኖትን ምስ ዓለማውያን ካብ ምስንባር ኣድሕነና። ኦ ጐይታ፣ ጥበብን ሓይልን ልብን ምስትውዓልን ሃበና። ኩሉ ሳዕ ኣብ ዝፈተነና ኩሉ ግብረ ሰይጣን ካብ ሕጂ ክሳብ ዘለዓለም ንጽሕና ክንርሕቕ፣ ኦ ጐይታ፣ ፍቓድካ ክሳብ ንፍጽም ሃበና። ስምካ እውን ስም ኩሎም ቅዱሳን ሰማዕታት መንግሥተ ሰማያት ኣብ መጽሓፍ ሕይወት ጸሓፈልና። ጐይታና ኢየሱስ ክርስቶስ መንፈስ ቅዱስን ምስጋና ስልጣን ዘለካ ዘለዓለም ዓለም አሜን። መሐረነ። እግዚኣብሔር ኣምላኽና ኣብ ንስሓ ንዘለዉ ህዝብኻ ተመልከት፣ ኣብ ቤትካ ተበሎም። ከም ብዝሒ ምሕረትካ በደሎም ደምስሰሎም፣ ካብ ኩሉ እከይ ሰውሮም፣ ሓልዎም፣ ዝቐደመ ኣበሳኦም ብሰላም ይቕረ ኢልካ ንነፍሶም በጃ ኩኖም። ነዛ ቅድስት ቤተ ክርስቲያንካ ጸንብሮም ብሓደ ወድኻ ብጎይታና መድሓኒና ኢየሱስ ክርስቶስ ብሞገሱን ብምሕረቱን ምስኡ ቅዱስን ምስጋናን ጽንዓትን ዘለካ ሎምን ክሳዕ ዘለዓለም ዓለም ኣሜን። እግዚአብሔር አብ ብቱል ባሕቲቱ ዘይገብር ግብረ ዘይደሉ መለኮት ወትስብእት ዘተነሥአ እምድንግል ማርያም ውእቱ ወፅአ እምእግዚአብሔር አብ ዘይገብር ግብረ ዘሥጋ። ወእለሰ ይብሉ ከመዝ ድልዋን እሙንቱ ለኵነኔ ወዳእሙ አግብርተ እግዚአብሔር ይብሉ አሐዱ እግዚእ ኢየሱስ ክርስቶስ። ወአመኒሂ ምስሌሆሙ ይቤ እስመ ጸሐፍነ በክልኤተ ቃላት ይኩናከ ቃላተ ወይሬስየነ ውስተ ነገር ዘተበህለ በእንተ ክርስቶስ ውላጤ በምንትኒ ወበአምሳላት ወዘሰ ይፈልጥ በማእከለ እልክቱ ቃላት ወይብል ከመ ቃለ እግዚአብሔር አብ ፍሉጥ በቅጽበትና ወብእሲ ዘተወልደ እምድንግል በካልእ ገጽ እና ባሕቲቱ ውእቱኒ ናሁ ፈለጥናሁ ወረሴናሁ ወድቀ ለግሙራ። ንሕነሰ ነአምር ርቱዐ ወንብል እስመ ቃለ ቅዱስ ዘተሰብአ ወኮነ ሥጋ አሐዱ ህላዌ ውእቱ ዘከመ ይቤ ቀዲሙ መኑ ዘየአምር ሶበ፣ ዘከመ ይቤ ቀዲሙ መኑ ዘየአምር ሶበ የኀጥእ በእንተ ግብሩ እፎ ኮነ ሥጋ። ወበአይ አርአያ ኮነ ብእሲ ቃለ እግዚአብሔር ዘውእቱ እምእግዚአብሔር አብ እስመ ውእቱ ነሥአ አርአያ ገብር ወኮነ በአምሳለ ሰብእ በከመ ጽሑፍ። ወበዝንቱ ዓዲ ንሕነ ነአምር ከመ ውእቱ አሐዱ እምክልኤቱ ህላዌያት እለ የኀብሩ ግብረ እስመ አኮ ውእቱ ዘነበረ በአሐዱ ግብር ርእየ ህላዌ መለኮት ወህላዌ ትስብእት እምቀዲሙ። እመ ኮነ እፎ ሠምረ እንዘ ውእቱ እግዚአብሔር ቃል ይትአተት ወይትአተት ባሕቲቱ ኀበ ገብር ፍቱሕ ወሐሰ ዘይደሉ ብነ። ወይእዜኒ ለእመ ንሕነ ሐተትነ ከመ ነአምር አርአያ ትስብእቱ ወአምሳለ ዘቦቱ ኮነ አሐደ እምክልኤቱ ህላዌያት እለ የኀብሩ ግብረ ወኅቡረ በአሐዱ ተዋሕዶ እንዘ ይትፈለጡ ኢንክል ንትናገር ዘእንበለ ኑዛዜ ልቡና ለብእሲ ዘየአምር ለሊሁ የአምር ዘኮነ ተዋሕዶ እምክልኤቱ ህላዌያት ወኢይሬሲ ክፍልጠተ ማእከሌሆሙ ግሙራ። ኢላ የአምን በአሐዱ እግዚእነ ኢየሱስ ክርስቶስ ወልደ እግዚአብሔር። ወልደ እግዚአብሔር አሐዱ ህላዌ ክልኤቱ ህላውያት ይትወከል በሃይማኖት በተዋሕዶ እንበለ ፍልጠት። ወበሃይማኖትሰ ለንስጥሮስ ንጹሕ ልኡክ ውእቱ። እምዝንቱ ጥቀ ለሊሁሰ ይብል በሃይማኖቱ ከመ አምላክ ቃል ሥጋ ኮነ ወኮነ ሰብአ ወየአምር ኃይለ ትስብእቱ። ወባሕቱ ይብል ክልኤቱ ህላውያት ወይበልጦሙ ወይረትዖሙ ወይሬስዮ ለቃለ እግዚአብሔር ልብ። ወባሕቲቱ ወልደ ብእሲ ዘተዋሐደ ወልድ እግዚአብሔር ቃል በቃለ አልህደ ዘከመ ውእቱ ተሳተፈ ህልውና ወክብረ ዘመላእክቱ። ለሊሁሰ ይብል እስመ ቃለ እግዚአብሔር ኢኮነ ውህበ እምብእሲ ወእንተዝ ይትፈለጥ እምኔሃኒ ዐቢይ ክብር እንዘ ይትፈለጥ እምኔሁ በስብሐት። ወበክልኤቱ ህላውያት አእሰሮሙ ወይነክዮሙ ወይትፈለጦሙ በተዋሕዶ ይረስያ ወሰግድ አሐደ ወአሐደ ካልእ። እለ በአንጾኪያ የአምርዎ ለክርስቶስ ከመዝ በላሙ ይብሉ ከመዝ ክልኤቱ ህላውያት ይትወለጡ ንሕነሰ ነአምን እስመ ዝንቱ ሕጸጽ ዝንቱ ግብዝ ይብል ግሙራ በህላዌ መለኮት ወበህላዌ ትስብእት። ወከመ ይቤ ከመ ኢይትወሰኩ ወይትፈለጡ። ወዓዲ ይብሉ እስመ እግዚእነ ኢየሱስ ክርስቶስ በክልኤቱ ከመ አሐዱ ውእቱ ምስለ ትስብእቱ ወእንከሰ አሐዱ አካል ውእቱ። ወበትንሣኤ አንሰ ይትፈለጥ በኩሉ አርአያ ለዘኮነ አሐዱ ወይትወሰክሂ ወአንትሙሂ ኢይትወከል ፍልጠተ ወክልኤቱ ህላውያት በከመ ተፈልጠ ዝንቱ። ንስጥሮስ የአምር ከመዝ ዘረከበ ንግርቶ ርቱዕ ለባሕቱ ይነብር ርቱዕ ድልቶ። ወበኀበ ዝንቱ ባሕቲቱ ተፈልጠ ቃለ መጻሕፍት ወይትበሃል እንከ ዘከመ ንባብ ዝንቱ ዘይቤ ቦ ዘይትበሃል በእንተ ቃለ እግዚአብሔር አብ ባሕቲቱ ወቦ ዘይትበሃል በእንተ ውሉድ ዘእማርያም ከመ አሐዱ ውእቱ እምነ ቃል ወለፈ ለባሕቲቱ። ወለመጻሕፍትሰ ቦ ዘይቤላ በእንተ መለኮቱ ወቦ ዘይቤላ በእንተ ትስብእቱ ዘውእቱ አምላክ ወሰብእ ወቦ ዘይቤላ በእንተ መለኮቱ ወትስብእቱ ኅብረ ግቡረ። እብል አነሂ ዘንተ ከመ ቦ እመውእቱ ቃላት ዘይደሉ ለመለኮት ወካልእ ዘይደሉ ለትስብእት ወእመውእቱ ክልኤቱ ህላውያት ኢከሠታሁ ለወልድ ከመ ውእቱ አምላክ ወሰብእ በፍጹም ተዋሕዶ። ወይእዜኒ ይትፈለጡ በማእከለ ቃላት እንተ ተብህለ በእንተ እግዚእ ዘይደሉ በመለኮት ወትስብእት ይትበሃል ግቡረ በተዋሕዶ። ወባሕቱ አእመሩ ዘንተ በጥይቅና ከመ እማንቱ። በጥይቅና ከመ እማንቱ። ጸልዩ በእንቲአነ ወበእንተ ኵሉ ክርስቲያን እለ ይቤሉነ ተዝካሮሙ በሰላም ወበፍቅረ ኢየሱስ ክርስቶስ ሰብሑ ዘምሩ። ሐዋርያተ ወላእካን አመ ብሔሮ ነጸሩ። ሐዋርያተ ወላእካን አመ ብሔሮ ነጸሩ። ፍኖተ ቀያፋ ነቢይ ህየንተ ብዙኃን ምስጢሩ ይሁዳ ወዲያቆኑ ሠዋዔ መሥዋዕት መዝሙሩ። ሃሌሉያ። አዳም ወሔዋን Amen. Thank you. አቡነ እምሥጋሁ ቅዱስ ወእምደሙ ክቡር ለክርስቶስ። ይደልወነ ከመ ንሳተፍ ምስጢረ ክብርት ወቅድስት። ጽላልክሙ በደብረ ጽዮን ቅድስት ወበኢየሩሳሌም አግዓዚት እንተ በሰማያት። ከምዝ ናይ ማርያም ቅዳሴ ዝሰማዕኩ ከምኡ ኸዓ ናይ ሕፃናት ቃል ምስጋና ካብ ዘይጣሙ ዝተላዕለ 10 ዘትውልድ ማለት መላእክትን የስምዑ። ነበልባል ሓዊ ዝኾኑ ድኳናት ኣብ ዝተተኽለሉ ሊቃነ ካህናት ኢየሱስ ክርስቶስ ኣብ ዘለዎ የእትኹ። ኣብኡ ስእለ መልክዐ ገጹ ኣሎ። ኣብኡ ንጹሕ ኣኽሊል ብሩህ ኣልባስን ኣሎ። ንሱ እውን ካብ ላዕሊ ዝተኣልመ እዩ፣ ምግቢ ሰብ ዝተሰርሐ ኣይኮነን። ማሕበር ቅዱሳን ነቢያት፣ ማሕበር ሰበኽቲ ሃዋርያትን ማሕበር ዕዉታት ሰማዕታትን ኣብ ዘለዎ የእትኹ። ማሕበር ብሩኻት ጻድቃንን ማሕበር ስዩማን ካህናትን ማሕበር ትጉሃን መላእክትን ኣብ ዘለዎ የእትኹ። ማሕበር ፍጹማን ደናግል መነኮሳትን። እዚ ኩሉ ናይ ላዕሊ ኩሉ ዝኾነት ሓንቲ ቅድስት ቤተ ክርስቲያን ፍጽምቲ ሓድነት ኣብ ዘለዎ የእትኹ። ንሳቶም ድማ ታቦት ዘትንሣኤ እግዝእትነ ማርያም እያ። እምበኣርከስ ሞትን እተልብስን ሲኦል እተወርድን ስለ ዝኾነት ብትዕቢትን ብጃህላን ኣይነጊጽ። ንጽህና ሥጋ በይኑ ዘይኮነስ ትሕትና ምስ ንጽህና ነጥሪ። ከመይ ነቢያት መንፈሶም ንጻህ ንእግዚአብሔር ርእዮሞ ገጽ ብገጽ ተረኣዮም እዩ። ስለዚ ከም ሃዋርያት ፍቕርን ለውሃትን ነጥሪ። ከመ ሃዋርያት ንሳቶም እግዚኣብሔር ዘፍቀርዎ እዩ። ከምኡ ማእሰር ዓመፃ ክፈትሑን ክኣስሩን ስልጣን ሂብዎም እዩ። ማርያምሲ ማንም ዘየድሕና ጽንዕ ዕድል ሓደ እያ እናበለ ከም ዝወደሳ። ወይቤ ንስአሎ ለጸጋዌ ጸጋ፣ ጸጋ እግዚአብሔር አምላክነ። ኦ ድንግል አዘክሪ ኀበ መዘክር ዘኢረስዕ ኩሎ። ኦ ድንግል እቲ ካባኺ ኣብ ቤተልሔም ዝተወልደ ውላድን ብኣጽርዕኪ ዝተተኽለ ብእዋን ቁሪ እስትንፋሰ ኣድጊ ላህምን ከም ዘልእኽዎ ዘክሪ። ኦ ድንግል ብዘመን ልጉም ሄሮድስ ካብ ሃገር ናብ ሃገር ምስኡ እናጐየይኪ ምስኡ ዝተሰደድኪ ኣዘክሪ። ኣዘክሪ ድንግል ኣንብዐ መሪረ ዘውሕዘ እምአዕይንትኪ ዘወረደ ዲበ ገጸ ፍቁር ወልድኪ። ኦ ድንግል ጥሜትን ጽምእን መከራን ሐዘንን ኩሉ ምስኡ ዝበጽሐኪ ጸበባ ኣዘክሪ። ይቕሬታ ደኣ ኣዘክሪ እምበር ጥፍኣት ኣይኹን፣ ምሕረት ደኣ ኣዘክሪ እምበር መዓት ኣይኹን፣ ንኃጥኣን ደኣ ኣዘክሪ እምበር ንጻድቃን ኣይኹን፣ ንርሱሓት ደኣ ኣዘክሪ እምበር ንንጹሃት ኣይኹን። ኣዘክሪ ለኃጥኣን ወአኮ ለጻድቃን። ኣዘክሪ ለርሱሓን ወአኮ ለንጹሃን። ወይእዜኒ ንሴብሖ ለአብ ወወልድ ወመንፈስ ቅዱስ። ይእዜኒ ወለዓለመ ዓለም። ወልደሚካኤል። ረጠውኒ ለያዕቆብ ሀገረ ዘበጡኒ ወአርሐቁኒ ነሥኡ ጉልባብየ እምላዕርእስየ። የማኑ ተዐቅበኒ ወጸጋሙ ታሕተ ርእስየ። ትንብበት ለመርዓዊሃ። እግዚአብሔር ጽዋዕ። እምነ እስራኤል ዘንእዱ። ለድንግል ሙሴ መርዓቱ ዘየዐውዱ። ለድንግል ለድንግል ሙሴ መርዓቱ ያዕቆብ ምስለ ደቂቁ እምነ ከነዓን ተሰዱ። ያዕቆብ ምስለ ያዕቆብ ደቂቁ። እምነ ከነዓን ወዘነቢያት ነገዱ። ወዘነቢያት ነገዱ። ለኢየሩሳሌም ጥቀ። ለኢየሩሳሌም ምጥቀ ጸዋዌ፣ ጸዋዌ። አመ ሰብአ ሰገል ሰገዱ። አመ ሰብአ ሰገል ሰገዱ። ለሄሮድስ አዕይንተ ዚአሁ አኮኑ ከበዱ። ለሄሮድስ አዕይንተ ዚአሁ አኮኑ ከበዱ። ጽጌ ደንጎላ ለማርያም ዘሰሎሞን። ጽጌ ደንጎላ ለማርያም። ለረኪበ ኵሎ መፍቅዱ መፍቅዱ። ቤተ ክርስቲያን ትጸርሕ ይእዜ አምጣነ ውእቱ አሐዱ። ቤተ ክርስቲያን፣ ቤተ ክርስቲያን፣ ቤተ ክርስቲያን ትጸርሕ ይእዜ አምጣነ ውእቱ አሐዱ። ማሕሌተ ማሕሌተ ጽጌ ዘአውረዱ። ሊቃውንቲሃ ኄራን። ሊቃውንቲሃ ኄራን እለ ሊቃውንቲሃ ለኄራን ዘተቃየሩ። ሊቃውንቲሃ ለኄራን ዘተቃየሩ። እስመ ናሁ መንግሥቶሙ ፈቀዱ። ማሕሌተ ጽጌ Thank you. Amen. ኦ ጐይታ ሕዝብከ አድኅን፣ ርስትከ ባርክ፣ እስከ ዘለዓለም ሞገስከ ይምላእ ኵሎሙ። ኦ ጐይታ ሕዝብከ አድኅን፣ ርስትከ ባርክ፣ እስከ ዘለዓለም ሞገስከ ይምላእ ኵሎሙ። በክቡር ደመ ወልድከ ጐይታናን ኣምላክናን መድኃኒናን ኢየሱስ ክርስቶስ ዝተረኸየ በጃ ዝኾንከ ነገሥታት ካህናት ምእመናን ዘመነ ቅዱስ ሕዝብ ማኅደረ ማሕደርካ ቅድስት ቤተ ክርስቲያን ሓልዋ። ኣብዛ ቅድስት ቤተ ክርስቲያን ዝመጻእኩም ኣገልግሎም ዝዘረኹም ዝስጋው ስጋው ኢየሱስ ክርስቶስ እግዚኣብሔር ቦታ ሰማይ ትምላሕላ። ብድንግልና ተናዘዝ ስለ ዝኾንኩም ዝሓበየ መሃርኩም ዝመጽእ መሃርኩም በል 12 ግዜ። ከምኡ ድማ በእንተ እግዝእትነ ማርያም ንበል 12 ግዜ። እግዚአብሔር የሀሉ። እስመ ኵልክሙ። በስመ አብ ወወልድ ወመንፈስ ቅዱስ አሐዱ አምላክ። አመ 22 መስከረም በዛቲ ዕለት ኮነ ቅዱስ ኤዎስጣቴዎስ ሰማዕት ወሰብዐቱ ደቂቁ። ወዝንቱ ቅዱስ ኮነ እምሊቃናተ ሐራ ዘመንግሥተ ሮም ወኢያእመሮ ለእግዚአብሔር ቀዲሙ ወስሙ ቄድሮስ ለውእቱ። ወባሕቱ ይሁብ ምጽዋተ ብዙኃን ለነዳያን ወለምስኪናን። በፈቃደ እግዚአብሔር ከመ ይኩን ጻማሁ ከንቱ ወኮነ ኤዎስጣቴዎስ ይጸንሕ ውስተ ገዳም ወይንዑ አራዊተ። ወአሐተ ዕለተ አስተርአዮ በአምሳለ መስቀል ማእከለ አቅርንቲሁ ለኃያል ወበመስቀል ይበጽሕ እስከ ደመና ወሰደዶ ውስተ አድባር ከመ ይቅትሎ ወይንዐዎ። ወተናገሮ እግዚአብሔር እማእከለ አቅርንቲሁ ለኃያል ወአጠየቆ ስሞ አዘዞ ከመ ይሑር ውእቱ ወብእሲ ወውሉዱ ኀበ ኤጲስቆጶስ ዘይእቲ ሀገር ወይጠየቁ ጥምቀተ ክርስትና። ወአጠየቆ እግዚእነ ኢየሱስ ክርስቶስ ከመ ያምጽኦ እምቤት ወመከራ ፍጡነ። ወሶበ ሰምዐ ዘንተ ነገረ ኤዎስጣቴዎስ ወረደ እምደብር ፍጡነ ወሖረ ኀበ ኤጲስቆጶስ ወተጠምቁ ጥምቀተ ክርስትና ምስለ ብእሲቱ ወውሉዱ ወኈለቀ ስሞ ዘቀዳሚ ወሰመዮ ኤዎስጣቴዎስ ሃ። ወእምዝ ኀልቀ ኵሎ ንዋዮ ወአግብርቲሁ ወአማቲሁ ወእንስሳሁ ወእሙንቱሂ ለብእሲቱ ወለውሉዱ። ወፅአ እምሀገረ ሮም ወተጽዕነ ውስተ ሐመር ወኢነሥአ ምስሌሁ ዐስበ ሐመር ወኢምንትኒ ዘይሁብ ለበዓለ ሐመር። ወሶበ በጽሐ ኀበ መርሶ ነሥእዋ ለብእሲቱ ህየንተ ዐስበ ሐመር ወነሥአ ክልኤተ ውሉዶ ወሖረ ወበጽሐ ኀበ ቀለገ ካልእ ወነሥአ ለአሐደ ወልዱ እምአንዱ አዕድዎ ወተመይጠ ኀበ ካልኡ ከመ ይምልሕዎ ወኢረከቦ። እስመ ነሥአ ተኵላ ወለዘዐደወኒ ቀዳሚ ወመሠጦ እንስሳ። ወሐዘነ ኤዎስጣቴዎስ ዐቢየ ሐዘነ በእንተ ርኵሰቱ ለውእቱ ውሉዱ። ወእግዚአብሔርሰ ዐቢየ ምክረ ዘቦቱ ሥልጣን ላዕለ ኵሉ ግብር ወአዕቀቦሙ ዘእንበለ ሙስና። ወእምዝ ሖረ ኤዎስጣቴዎስ ኀበ አሐቲ ሀገር ወኮነ ዐቃቤ ዐድዋን ብዙኃን ወነበረ ብዙኃን መዋዕለ፣ ብዙኃ መዋዕለ። እምድኅረ እማንቱ መዋዕል ሞተ ንጉሠ ሮም ወነግሠ ህየንቴሁ ካልእ ንጉሥ ዘያፈቅሮ። ወኀሠሦ ለኤዎስጣቴዎስ ወኢረከቦ ወፈነወ ላእካነ ውስተ ኵሉ ምድር ከመ ያምጽእዎ። ወበጽሐ አሐደ አምላካን ኀበ ሀሎ ኤዎስጣቴዎስ ኀበ አዕዋድ ዘይነብር ውስቴቱ ወርእዮ አእምሮ ወተአምኆ በበይናቲሆሙ ወወሰዶ ኀበ ንጉሥ። ወሶበ በጽሐ ኀበ ንጉሥ አክበሮ ወፈድፋደ ወሤሞ ኀበ ዘቀዳሚ ሢመቱ። ወእምዝ አዘዘ ንጉሥ ከመ ያምጽኡ ሰብአ ወያስተጋብኡ በበክልኤቱ ዕደው ወምዑተ ውስተ ኵሉ አህጉር በእንተ ቢጹ። ወኮነ ክልኤተ ደቂቁ ለኤዎስጣቴዎስ ተጽዕኑ ውስተ አሐቲ ሀገር በየአእምሮ አሐዱ ካልኡ። ወበፈቃደ እግዚእነ ተጋብኡ አሐቴ ወእምዝ ይትናገሩ በበይናቲሆሙ ወተጠየቁ እሙንቱ ከመ አኀው ሁሉ። እምዝ ወሰዶሙ ሀገረ ሮም ወረሰይዎ ውስተ መዛግብተ አበዊሆሙ በጥበበ እግዚአብሔር ወኢያእመሮሙ አቡሆሙ ወእሞሙሰ። ሶበ ነሥአ ውእተ አረማዊ ሊቀ እምር ሐመር ዐቀባ እግዚአብሔር ወአድኀና እምኵሉ ርኵስ። ወኮነት ይእቲ ዐቃቢተ ገነታት ዘሀገረ ሮሜ። ወመጽኡ እሉ ክልኤቱ ውሉድ ኀበ አዕዋድ ዘሀለወት ቦቱ እሞሙ እንዘ ይትናገሩ በበይናቲሆሙ በነገረ ናእሶሙ ወአእመረቶሙ እሞሙ ከመ እሙንቱ ውሉዳ ወተአመነቶሙ ወተፈሥሑ ኅቡረ ፈድፋደ ወአእቀድዎ ለእግዚእነ ወተጋብኡ ሠለስቲሆሙ። ወሖሩ ኀበ ኤጲስቆጶስ ወነገርዎ ኵሎ ዘኮነ እምኔሆሙ ወአእመረ ከመ ይእቲ ብእሲቱ ወእሙንቱ ደቂቁ ወተአምኁ በበይናቲሆሙ ወተፈሥሑ ዐቢየ ፍሥሐ ወሰብሕዎ ለእግዚአብሔር ስቡሕ። ወተጋብኡ ኵሎሙ ውስተ አሐዱ መካን ከመ ተካየዶሙ እግዚአብሔር ወነበሩ ኅቡረ እንዘ ይባርክዎ ወይሰብሕዎ ለእግዚእነ በእንተ ኵሉ ዘገብረ ላዕሌሆሙ ሠናያተ። ወእምድኅረዝ ሞተ ውእቱ ንጉሥ ዘያፈቅሮ ለኤዎስጣቴዎስ ወነግሠ ህየንቴሁ ካልእ ንጉሥ ዘያመልክ ጣዖተ ወጸውዖ ለኤጲስቆጶስ ለኤዎስጣቴዎስ ወለብእሲቱ ወለውሉዱ ወአብጽሖሙ ኀቤሁ። ወይቤሎሙ ሑሩ ውጣነ ለአማዑት እሙንቱሰ ይበልዑ ወንሕነሰ ኢናመልክ ጣዖታተ ወኢንሰግድ ሎሙ አላ ንሰግድ ለእግዚእነ ኢየሱስ ክርስቶስ ወልደ እግዚአብሔር ሕያው። ወሶቤሃ ተምዐ ላዕሌሆሙ ወአዘዘ ከመ ይኰንንዎሙ ኵነኔ ዐቢየ ወእግዚእነ ያነሥኦሙ ጥዑያነ እንበለ ሙስና። ወእምዝ አዘዘ ንጉሥ ከመ ይደይዎሙ ውስተ ጤገን ዘብርት ወገብሩ ላዕሌሆሙ ከመ አዘዘ ንጉሥ ወአንደዱ እሳተ ላዕሌሆሙ ወመጠዉ ነፍሶሙ ውስተ እደዊ ለእግዚአብሔር ወነሥኡ አክሊለ ስብሕ መንግሥተ ሰማያት እምኀበ እግዚእነ ኢየሱስ ክርስቶስ ዘሎቱ ዕበይ ወክብር ወስብሐት ወስግደት ወለዘ ቦቶሙ የሀሉ ምስለ ኵሉ ሕዝበ ክርስቲያን ለዓለመ ዓለም። ሰላም ለስቃይከ ለለአሐዱ አሐዱ እምሴተ ሐሙስ ዘኮነ እስከ ምሴተ ዓርብ የዐዱ ኢየሱስ ክርስቶስ ተስፋ ኤዎስጣቴዎስ ወውሉዱ ዘበእንቲአከ ሶበ ውስቴቱ ወረዱ እሳተ ጤገን ዘብርት አብሰሎን ነዲዱ። በዛቲ ዕለት አዕረፈ አብ ቅዱስ ዘኮነ ሰማዕተ ዘእንበለ ግህወት። በዛቲ ዕለት ኮነ ቅዱስ አበዊሃ ክቡራን እምሰብአ መቄዶንያ ወዐቢይ ያጽንዕዎ በተግሣጽ ከመ ሕገ ብሂሎሙ እስመ እሙንቱ ያመልኩ ጣዖታተ። ወሶበ በጽሐ ቅዱስ ጳውሎስ ውስተ ይእቲ ሀገር ወአኀዘ ይስብክ ምስለ እግዚእነ ኢየሱስ ክርስቶስ እንዘ ይብል ብፁዓን እለ ይነድዩ ርእሶሙ በእንተ ጽድቅ እስመ ሎሙ ይእቲ መንግሥተ ሰማያት። ብፁዓን እለ የሐምሙ ይእዜ እስመ እሙንቱ ይትፌሥሑ። ብፁዓን እለ ይሰደዱ በእንተ ጽድቅ እስመ ሎሙ ይእቲ መንግሥተ ሰማያት። ብፁዓን እለ ኮኑ ብእሲተ ይከውኑ ከመ አልቦሙ ብእሲ እስመ እሙንቱ ይወርሱ ሕይወተ ዘለዓለም ወዘይመስሎ። መሀረ ብዙኃ። ወሶበ ሰምዐት ቅድስት ቴክላ ዘንተ ነገረ ሠለስተ ዕለተ እንዘ ኢትወርድ እምክራሰ ቤታ። ወእምዝ ወትቤላ እማ ለምንት ኢትወርዲ እምተሥላሰ ቤትኪ ወኢትበልዒ እክለ? ወወረደት ሶቤሃ እምተሥላሰ ቤታ ወሖረት በጽሚት ኀበ ቅዱስ ጳውሎስ ወኵለሃ ዘወርቅ። ወይቤላ ዐማፂሃ ለዐጻዌሆት ከመ ይንግር ማቴዎስ። ወበጽሐት ኀበ ቅዱስ ጳውሎስ ወመጠዋ በትፍሥሕት መሀራ በሃይማኖተ ክርስትና። ሎቱ ስብሐት። ወበይእቲ ሌሊት ርእየ በሕልሞሙ እንጢሮስ እንዘ ውእቱ ይቀውም ውስተ ኵነኔ እንዘ ይትቃሰምዎ እለ ይመስሉ ሰብአ ጸላምያን ወካልኣን ብሩሃን እንዘ ይመስሉ ርኵሶሙ ወይብሉ ኢይትረከብ ምግባረ ሠናይ ዘእንበለ አሐቲ ብእሲት። እስመ ኀቤሁ ወሰገደ ሎሙ። ተዐየነት ምስለ ኵሉ ኃጣውኢሁ ወሰበከ እምኔሆሙ ወዘረወ ኵሎ ንዋዮሙ ለነዳያን ወሖረ ኢየሩሳሌም ወሤጠ ልብሶ ለ30 ዲናር በምጽዋት ሤጦ ወነበረ በዛቲ ዕለት አዕረፈ አባ ቅዱስ ዮሐንስ ዘደብረ ጽጌ። ወዝንቱ ቅዱስ ብዙኃ ጾም ወጸሎት ወትጋህ ወኅልቆ ሥጋሁ ወኮነ ከመ ምድረ ይብስ። በስመ አብ ወወልድ ወመንፈስ ቅዱስ አሐዱ አምላክ። አመ 28 ለመስከረም በዛቲ ዕለት ኮነ ቅዱስ አባ አባድር። በዛቲ ዕለት አዕረፈት ቅድስት ሱስና። በዛቲ ዝንቱ ዘርፈ ለእለ አነብብ ተወከፍ ዘእንዴቴ መጽሐፈ እንተ ረሰይከ እግዚኦ ጸሪቀ መበለት ውኩፈ እምኩሉ ጉዑዛን ዘተርፈ ነቢያት ቅዱሳን ሐዋርያት ሰባክያን ጻድቃን ወደናግል ዓዲ ወመነኮሳት ባርኩ ጉባኤ ዛቲ መካን እስከ አረጋዊ ልሂቅ ንኡስ ሕፃን ለዘአጽሐፎ በክርታስ ወለዘአጽሐፎ ወለዘተርጎሞ በልሳን ሐዲስ በጸሎተ እሙ ማርያም አራቂተ ኩሉ እምባእስ ኅቡረ ይምሐረነ ኢየሱስ ክርስቶስ። ሰላም ለክሙ ጻድቃነ ዛቲ ዕለት ኩልክሙ ጻድቃን ሰማዕት እለ አዕረፍክሙ በዛቲ ዕለት መዋእያነ ዓለም አንትሙ ብዙኅ ትትሰአሉ እምፈርህ ኩሉ ሰዓት። ሰላም ለክሙ ጻድቃነ ዛቲ ዕለት ኩልክሙ እኅት ወአንስት በአስማቲክሙ ቅዱሳነ ሰማይ ትዝክሩነ በጸሎትክሙ እንተ ማርያም እሙ። በስመ አብ ወወልድ ወመንፈስ ቅዱስ አሐዱ አምላክ። አዕይንተ እግዚአብሔር አቦታት ካህናት፣ አበው ዲያቆናት፣ ጥበበ አቦታት፣ ኣዴታት፣ ኣሕዋት፣ ኣኃት፣ ከመይ መጺእኩም? ከመይ ቀኒኹም? ከመይ ኣለኹም? ኣሜን። ልዑለ ባሕርይ ዝኾነ እግዚኣብሔር ኣምላኽና ነዛ ሰዓት እዚኣትን ነዛ ዕለት እዚኣትን ኣብዚ ቤት እዚ ንኽንቀውም ዕድመ ሂቡ፣ የእጋርና እውን ኣላዒሉ ካብ መደቀሲና ኣተሲኡ ኣብዚ ዘብጽሓና ክብሪ ምስጋና ይኹኖ። ሎማዓንቲ ብዙሕ እኳ ሰዓት ከይዱ እዩ፣ በቲ እውን እዞም ኣቦታት ቤተ ክህነት ካልኣይ ኣውደ ዓመት፣ ትማሊ ኣውደ ዓመት ነይሩና፣ ኩላና ኩሉ ነይሩ፣ ሎማዓንቲ እውን ኣብዚ ሓዲሮም ቤተ ክህነት። ስለዚ ስለ ደኺሞም ስለ ዘለዉ ኩሉ ሕፅር ዝበለ ኢና ክኸውን ሎማዓንቲ። እዚ ሎማዓንቲ ኣቲና ዘለና ኩላና ዘኪርና ንከውን ተስፋ እገብር። እንታይ እዚ ዘመን እዚ ወይ ከዓ እዚ ወርሓት እዚ ናይ ምንታይ ወርሓት ኢና ዘለና? ጾመ ጽጌ። እዚ ወርሓ እዚ ትማሊ ጾመ ጽጌያት እዩ ማለት እዩ። ስለ ዝኾነ ኣቦታት እንታይ ክብሉ ሓዲሮም ካብቲ ናይ ኣቦታት ሊቃውንቲ፣ እንዘ ተሐቅፍዮ ለሕፃንኪ ጻዕዳ ወቀይሕ ኣመ ቤተ መቅደስ ቦእኪ በዕለተ ተአምር ወንጽሕ። ነቲ ብቐይሕን ብጻዕዳን ብቐይሕን ዝምሰል ወድኺ ሓቊፍኪ ናብ ቤተ መቅደስ ዝኣተኺ ንዒ ርግብየ ትናዝዝኒ እምላህ። ኣቲ ርግብ ናይ ኖኅ ወይ ከዓ ብናይ ኖኅ ትምሰል ኣዴና ቅድስቲ ድንግል ማርያም፣ ርግበይ ንዒ። ካብ ምንታይ? ካብ ሓዘነይ እንታይ ትገብርኒ? መታን ክትናዝዝኒ፣ ካብ ሓዘነይ መታን ከተጸናንዕኒ። ወንዒ ሠናይትየ፣ ኣቲ ምልክዕትን ጽብቕትን ድንግል ማርያም፣ ምስ መን? ምስ ገብርኤል ፍሡሕ ናይ ፍስሓ ዜና፣ ናይ ሓጎስ ብስራታዊ ዝኾነ ገብርኤል ምስኡ ንዒ ወሚካኤል ከመ ኪሩቤል። እቲ ከማኺ ርኅሩኅ ዝኾነ ሚካኤል ምስዞም መላእክቲ እዚኦም ኮይንኪ ንዒ ኣብዚ ተረኸቢ እናበሉ ጉባኤ ሊቃውንቲ ዝደረስዎ ቅድመ ቅድስት ቤተክርስትያንና በዚ ዕለት እዚ ክመጽእ ዝሓደረ እዩ። ኣብዚ ዘመነ ጽጌ ወይ ኣብዚ ጾመ ጽጌ ቅድስት ቤተክርስትያን ኩሉ ግዜ ሰንበት ሰንበት ቤተክርስትያን ክፉት እዩ። ካብ ሰዓት 1 ክፉት እዩ። ካብ ሰዓት 1 ጀሚሩ ማሕሌት ኣሎ። ስለዚ እቲ ጥዕመቶም ጥዕመና ኣብቲ በረኸት ክንካፈል ይግባኣና እዩ። ዓብዪ ትምህርቲ ዘለዎ እዩ። ሐዋርያ ቅዱስ ጳውሎስ ናብ ሰብዓ ዕብራውያን ኣብ ዝጸሓፎ መልእኽቱ ምዕራፍ 7 ካብ ቁጽሪ 10 ጀሚሩ ዘሎ፣ ምዕራፍ 10 ይቕሬታ፣ ካብ ቁጽሪ 7 ጀሚሩ ዘሎ ኃይለ ቃል እንታይ ይብል? ነቦታትኩም፣ ነቶም ዝመሃሩኹም መምህራን ዘክርዎም። ነቶም ዝመሃሩኹም መምህራን እንታይ ግበሩ? ዘክርዎም። እንታይ እናበልና ኢና ክንዝክሮም? እንታይ ክንብል ጸኒሕና? እንዘ ተሐቅፍዮ ለሕፃንኪ። እዚ ዝመሃሩና መን እዮም? ኣቦታት እዮም ምሂሮምና። ሊቃውንቲ ቤተክርስትያን እዮም ምሂሮምና። ሊቃውንቲ ቤተክርስትያን እዮም ኣጽኒሖምልና። ካብዚ ናይ ሎሚ መዓልቲ ቅኔ እንታይ ነይሩ? ከመ ዕብይ ዝብል ሓሳብ ቤተክርስትያን ትጸርሕ፣ ቤተክርስትያን ትጸርሕ ይእዜ አምጣነ አሐዱ፣ አምጣነ ውእቱ አሐዱ ማሕሌተ ጽጌ ዘአውረዱ ሊቃውንቲሃ ኄራን ዘተካየዱ። ሊቃውንተ ቤተክርስትያን እንታይ ዝገበሩ? ምስ እግዚኣብሔር ኪዳን ዝተኣታተዋሉ፣ ቃል ዝተኣታተውሉ ማሕሌተ ጽጌ ናትኪ በዚ ዕለት እዚ እንታይ ትገብር ኣላ ቅድስት ቤተክርስትያን? ትጸርሕ፣ ትጽዋዕ ኣላ። ብኡ ገይራ ናባኸይ ናብ ቅድስት ድንግል ማርያም፣ ብኡ ገይራ ናብ መን? ናብ እግዚኣብሔር ኣምላኽ ነግርና ኣላ። ትምህለልን ጸሎትን ትገብር ኣላ። ምኽንያቱ ንሶም እንታይ ስለ ዝፈቐዱ እዩ? እስመ ናሁ መንግሥቶ ፈቀዱ። ንሶም ዝፈቐድዎ መንግሥቲ ኣምላኽ ዝፈቐድዎ፣ መንግሥቲ ኣምላኽ ዝደለይዎ ንሶም እዩ። ክርስቶስ እንታይ ኢሉ ንደቀ መዛሙርቱ ክምህሮም ከሎ፣ እንሆ ንስኻትኩምሲ መጀመርታ እንታይ ድለዩ? መንግሥቱን ጽድቁን ድለዩ። እዚ ካልእ ግና ኩሉ እንታይ ክበረኩም እዩ? ክወሃበኩም እዩ። መቸም ቅድስት ቤተክርስትያንና ከም ትምህረና፣ ከም ተስተምህረና፣ ኩሉ ግዜ ከም ትነግረና፣ ቅዱሳን ኣቦታት እግዚኣብሔር ኣምላኽ ተጸጊዖም፣ ኣብ እግዚኣብሔር ኣምላኽ ተወኪሎም ዝሓፍሩ ኣቦ ሰሚዕናን ርኢናን ኣንቢብናን ኣይንፈልጥን። ከምኡ ዝበለ ኣንቢብና ንፈልጥ ኢና። ብስጋ ምናልባሽ ስቅያት በጺሕዎም ክኸውን ይኽእል እዩ። ብዙሓት ሰማዕታት ምእንቲ እዛ ቤተክርስትያን እዚኣ፣ ነዛ ቤተክርስትያን እዚኣ፣ ነዛ እምነት እዚኣ ደው ንኸብሉ። ቅዱስ ኣግናጤዎስ ምጡል ኣንበሳ ዝበሃል ካብቶም ቀዳሞት ናይ ቀዳማይ ክፍለ ዘመንን ካልኣይ ክፍለ ዘመንን መራኽቦ ናይ ሃዋርያትን ምስ ሊቃውንቲ ዘራኸቡ ቅዱስ ኣግናጤዎስ ምጡል ኣንበሳ እንታይ ይብል ነይሩ? ልክዕ ስደት ናይ ሃዋርያ ቅዱስ ጳውሎስ ካብ ኣንጾኪያ ወይ ካብ ሶርያ ተሰዲዱ ናበይ መጺኡ? ናብ ሮማ ይመጽእ ነይሩ። ነቶም ዘይኣምኑ ከሓድቲ ነገሥት እንታይ ንክኸውን? ኣብ መስዋዕቲ ንክቐርብ። ኣብ መገዲ ግን በዚ ኩሉ በረኻ፣ ከምዚ ሕጂ ብኣየር እንዳነጠርካ ዘይኮነስ፣ መቸም ብዓዲ ንዓዲ እንዳሓለፍካ፣ እቶም ወተሃደራት እውን ስንቆም ሙሉእ ካብ እስራኤል ወይ ካብ ግብፂ፣ ካብ ሶርያ ስጋብ ሮማ ዘበፅሕ እንታይ ሒዞም ኣይከዱን እዮም። ስንቂ ሒዞም ኣይከዱን እዮም። እንዳበልዎም ስንቂ ክበልዑ እንተ ደኣ ኮይኖም ብዓዲ ዓዲ ገይሮም ክሓልፉ ኣለዎም። በታ ዓዲ ዝሓልፍዎ ዝነበሩ ቅዱስ ኣግናጤዎስ ተኣሲሩ ይኸይድ ከም ዘሎ ናብ ሮማ ምስ ሰምዑ፣ እቶም ኣብኡ ዝነበሩ ክርስትያን ሰዓብቲ ክርስቶስ ተኣኪቦም ናብኡ ይመጹ ነበሩ። በጃኻ ተረፍ ኣብዚ፣ ንስኻ ገዲፍካና ደኣ እሞ ናበይ ደኣ ክትከይድ ኢኻ እናበሉ ክዛረብዎ እንከሎ፣ ኣይ፣ እዚ ጽቡቕ ምኽሪ ኣይኮነን። ምኽንያቱ ኣነ ንህይወተይ ነዛ ስጋይሲ በቶም ኣብኡ ዘለዉ ዓበይቲ ኣጽፋሮምን ኣስናኖም ድማ ምስ ነኸሰካ ሓንሳብ ዘይምሕር ኣናብስ ብኦም ተጣሒኑ እንታይ ክኸውን? ኣክሊል ናይ ክርስቶስ ክወስድ እየ ዝምነ ዘለኹ። ስለዚ ካብዚ ከተትርፉኒ እንተ ደኣ ትደልዩ ኣለኹምሲ፣ ኣነ ካብታ ኣክሊል መንግስቲ ኣምላኽ ተትርፉኒ ከም ዘለኹም ገይረ ዝቖጽሮ እሞ፣ ግደፉ፣ ኣብ ቅድመይ ደው ኢልኩም እንታይ ግበሩኒ? ደው ኣይተብሉኒ። ካብ ናይ ሰማዕትነት ጉዕዞይ ኣይተኳልፉኒ እናበለ ኣጸናኒዑ ይመልሶም ነበረ ይብለና ኣብ ታሪኹ። ስለዚ ቅድስት ቤተ ክርስቲያን፣ ኣብ ቅድስት ቤተ ክርስቲያን ዝነበሩ ኣቦታት፣ ሰማዕታት፣ ጻድቃን ብምልኦም ብናይ ስጋዊ መገዲ ሽግርን ጭንቅን ረኺብዎም ክኸውን ይኽእል እዩ። ረኺብዎም እውን እዩ። ሃዋርያ ቅዱስ ጳውሎስ ናብ ሰብ ዕብራውያን ዝጸሓፎ እውን ኢልዎ እዩ። እንሆ እዛ ዓለም እዚኣ ንዕኦም ዘይትበቅዕ ኮይና ስለ ዝረኸብዋስ ኣብ እፍሊ ጎዳጉድን ኣብ እፍሊ ስንጭሮን ኣብ እፍሊ እምባታትን ኮለል በሉ፣ ጸበቦም፣ ጨነቖም፣ ተነከሱ። ኩሉ ነገር፣ ኩሉ ነገር እቲ ዘሎ ዘበለ እንታይ እዩ? በጺሕዎም እዩ። እዚ ግን ኢሎም ዓለም እንታይ ስለ ዘይነበረት እያ? ንዕኦም ዘይትበቅዕ ኮይና ስለ ዝረኸብዋ እዩ። ክርስቶስ ንደቀ መዛሙርቱ፣ እንሆ ኣነ ቀዳሚት ዓለም መጀመርታ ንመን እያ ጸሊኣትኒ ኢሉ? ንዓይ ጸሊኣትኒ እያ። ስለዚ ንዓይ እንተ ጸሊኣትኒ ድማ ንዓኹም ከተፍቅረኩም እንታይ ትግበሩ? ኣይትጸበዩ። ንዓይ ቀዲማ ከም ዝጸልኣትኒ ዘክሩ። ስለዚ ነቶም ስጋኹም እምበር ነፍስኹም ክቐትልዋ ዘይክእሉ ኣይትፍርሕዎም። ስለዚ እዚ ሎሚ ንጅምሮ ዘለና ሰንበት ወይ ከዓ ትማሊ ዝጀመረ ዘመነ ጽጌ ተባሂሉ ናይ በረኸት ጾም መን ዘጽንሑልና እዩ? መን ዝሃበና እዩ? ካበይ ዝመጸና እዩ? ኣብ ቅዳሴ ማርያም እውን ሓንቲ ወይ ኣብ መወዳእታ ካህናት እንታይ እናበሉ የዝይሙ ነይሮም? አዘክሪ ድንግል አንብዐ መሪረ ዘወረደ እምአዕይንትኪ፣ ዘውሕዘ እምአዕይንትኪ ወወረደ ዲበ ፍቁር ወልድኪ፣ ዲበ ገጸ ፍቁር ወልድኪ። ኣብዚ ሰዓት እዚ፣ ናብዚ ዕለት እዚ፣ ናብ ኣቦታት ሊቃውንቲ ናይ እንታይ እናዘከሩ? ድንግል ማርያም ንጉሠ ሰማያት ወምድር ዝኣክል ንጉሥ ኩሉ፣ ነቢየ እግዚኣብሔር ኣምላክ ስምዖን እቲ ን300 ዓመታት ዝኣክል፣ ንልዕሊ 300 ዓመታት ዝኣክል ልደተ ናይ ክርስቶስ ንኽርኢ ኢሉ ኣብ ምድሪ ስጋብ ልደተ ክርስቶስ ዝጸንሐ፣ እንሆ ንኣህዛብ መፍረዲ ንክኸውን፣ ንህዝቢ እስራኤል እውን መዓንቀፊ ክኸውን፣ ኲናት ኣብ ውሽጢ ልብኺ ክኣቱ እዩ ክብላ እንከሎ፣ እዚ ኩሉ ሓዘን ኣብ ውሽጣ ክኣቱ እንከሎ፣ ክርስቶስ ዝኣክል ንጉስ ሒዛ ክንሳ፣ ነዚ ኩሉ ነገር ሃዋርያ ቅዱስ ሉቃስ እንታይ ኢልዋ? ነዚ ኩሉ ነገር ድማ ኣብ ልባ እንታይ ትገብሮ ነበረት? ትዓቁሮ ነበረት። ነዚ ኩሉ ነገር እዚ ሒዛ ክንሳ ናበይ ተሰዲዳ? ናብ ግብፂ። እዚ ኩሉ ሽግርን መከራን ክረኽባ እንከሎ፣ ኣባ ጊዮርጊስ ዘጋስጫ፣ ሓደ ካብቶም ንድንግል ማርያም ኣዝዩ ዘፍቅራ ዝነበረ፣ ብኡ እውን ብዛዕባ ናይ ክርስቶስ ብጣዕሚ ኣዝዩ ዝምሰጥ ዝነበረ ሓደ መን ነበረ እሞ፣ ብድሕሪኡ ድንግል ማርያም ኣብ ስደት ከም ዝኸደት ፈለጠ። ሄሮድስ ድማ ወተሃደራቱ እንታይ ገይሩ? ሰዲዱ፣ ደድሕሪኣ ይስዕብ ከም ዘሎ ምስ ፈለጠ፣ ንድንግል ማርያም ከርክባ ኢሉ ጉያ መጸ እሞ፣ ከምዚ ኢሎም ሄሮድስ፣ ወተሃደራት ናይ ሄሮድስ ይመጹ ኣለዉ ኢሉ ምስ ኣሰንበዳ፣ ከም ኣዴታት እስኪ ንሕሰቦ፣ ከም ኣቦታት እውን ንሕሰቦ። ወድኻ ውላድካ ንክቐትሉልካ ይመጹኻ ኣለዉ፣ ደድሕሪኻ ቀሪቦምኻ ክበሃል ከሎ እንታይ ይስምዓካ? ንጉሠ ሰማያት ወምድር ዝኣክል ንጉሥ ናይ ኩሉ ፍጥረታት ፈጣሪ ፍጥረታት ዝኾነ ኣምላኽ ሒዛ ክንሳ እዚ ዓይነት እዚ ስቓያት ክበጽሓ እንከሎ እናዘከሩ ነዚ ማሕሌተ ጽጌ ሰቆቃወ ድንግል እናተባህለ ተጸዊዑ ዘሎ። ነዓ ኤርምያስ እምዓናቶት፣ ኣንታ ኤርምያስ፣ ስለ ህዝብኻ፣ ስለቲ ኩሉ ነገር፣ ጉባኤ ኤርምያስ ዝበሃል መጽሓፍ ኣሎ። ኣብ መጽሓፍ ቅዱስ ርኢና ኢና ኮይንና። እዚ ኩሉ ጉባኤ ኤርምያስ ዝተባህለ፣ ጉባኤ ኤርምያስ ማለት ናይ ሓዘን ግጥሚ ወይ ከዓ ምሕዛን ማለት እዩ። ስለ እስራኤል፣ ስለ ሓጢኣት ህዝበ እስራኤል ናይ ዝገበሮ ዝሓዘነ እዩ ኤርምያስ። ስለ ዝኾነ ድማ ኣባ ቅዱሳን ኣቦታት ከም ዝነገርዎ ካብ መጽሓፍቲ ከም ዘሎ እንታይ ይብል ኣሎ? ኣንታ ኤርምያስ ነዓ ካብ ዓናቶት፣ ነዛ ወለተ ኢያቄም ንእስቲ መርዓት ዝኾነት ንእስቲ እንታይ ክትገብራ? በቲ ንስኻ ንስለ ህዝብኻ ንስለ እስራኤል ኢልካ ዝሓዘንካዮ፣ ብኡ ጌርካ እናሓዘንካ መታን ከተጸናንዓ እናበሉ ደሪሶምና ኣለዉ። እዚ እናኾነ ድማ ብንብዓቶም ገጾም እናሓጸቡ ዓመት ንዓመት ዝዝክርዎ፣ ሳላኦምን ሳላ በረኸቶምን ድማ ኣነ ንስኻትኩምን ኣብ ጠጠው ኢልና ንነብርን ንንስሓ ዝኸውን ዲበ ዕለተ ቃለ እግዚኣብሔር ኣምላክ ንረክብ፣ ዲበ ሥጋ ወልደ እግዚኣብሔር ኣምላክ ተካፊልና ምስ ክርስቶስ ሓደ ንኽንከውን እውን ኣብዚ ዘብቅዐና ጸሎታቶም እሞ እግዚኣብሔር ኣምላክ ናይ ቅዱሳን ኣቦታትና ጸሎት ኣብ ኩሉ ስራሕናን ኣብ ኩሉ ዕዮናን ኣብ ኩሉ ንገብሮ ንኣትዎን ኣብ ቤትናን ክባርኸናን ክፈልሰናን እግዚኣብሔር ሰናይ ፍቃዱ ይኹነልና። ዝተማሃርናዮ ኣብ ልብና ይሕደረልና። ከም ዝበልናዮ ሰንበት ሰንበት ሰዓት 1 ኣሎ። ነቶም ጥዕና ንምጻእ እግዚኣብሔር ኣምላክ ነዚ ክንገብር ብሰናይ ፍቃዱ ይደግፈና። ወስብሐት ለእግዚአብሔር ወለወላዲቱ ድንግል ወለመስቀሉ ክቡር። ኣቦና ብጸሎት ክዓጽዉልና። ዝተቀደሰ ስሙ እግዚአብሔር ይቀበለና። ወልደ ሚካኤል። እትዉ በሰላም ለቤትክሙ።